ဝႃႈၼႆ ဢိူဝ်ႈ မိူဝ်ႈၵီႈၶဝ်ဝႃႈၼႆ လူႉလႃႈ။ မိူဝ်ႈၵီႈၶဝ်ဝႃႈၼႆ ဢမႃႇ ၸုမ်းၼႂ်းပီႈၼႆႉ ၸုမ်းပႅင်း ၸုမ်းတီႈၼႆႉ ၶဝ်ၵေႃႈလႄႈ ဢၢႆႈ ၸႂ်ၼႆႉ Team match. Let's go. ၶွင်မၼ်း တီႈလိူဝ်ဢၢႆႈၼႆႉ ၸႂ်ၼႆႉ ပဵၼ်ၵႃႈတူင်ႇ The blue team has scored for the first time. ဢေႈ သျေးသျေးဝႆႉလူင်းဢႃႈ။ ႁႃႉ ႁဵတ်းၶႃႈ။ ႁႃႉ မူႇၼႃႇ ၶွင်ၶႃႈ ၵေႃႈၼၼ်ႉ ပေႃးယၢမ်းၼမ်ၼႆႉ မၼ်းၶႂ်ႈလပ်းဢႃႈ။ မၼ်းတေပဵၼ်တီႈႁူဝ်ၽိဝ်းၼႆႉ။ ဢိူဝ်ႈ ႁူဝ်ၸဵၼ်းမၼ်းၼႃႇ။ ဢိူဝ်ႈ ၸဵတ်းဢႃႈ။ ၼူၺ်ႉၵေႃႈ လိမ်ႇလီပႃႇ။ ဢိူဝ်ႈ ပေႃးၼူၺ်ႉလႄႈ ၼူၺ်ႉၵေႃႈ လိမ်ႇလီပႃႇ လဵၼ်ႈပႆႁႂ်ႈမၼ်းၶိူင်ႈမႂ်ႇၵမ်း။ ၸဵတ်းႁူဝ်တဵၼ်း ၸဵတ်းႁူဝ်တဵၼ်း ၸမ်ၼႆႉၵွၼ်ႇ။ ယႃႇ ၸႂ်ႈ။ တိတ်းၵၼ်ယူႇ ၼႆႉ တိတ်းၵၼ်ယူႇဢႃႈ ၶွင်ၶႂ်ႈဢႃႈ မၼ်းမႃး ဢဝ်လႆႈယူႇ။ ႁႄႇလူဝ်ႇ။ ႁႄႇလူဝ်ႇ။ ႁႄႇလူဝ်ႇ လဵၼ်ႈၵဵမ်းဢႃႈ။ ပဵၼ်ၵႃႈပွင်။ ဢိူဝ်ႈ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈ သႂ်ႇ သႂ်ႇၼႆႉ ဢၢႆႈ သႂ်ႇ ၶဝ်လႆႈၵေႃႈ ၼႆႉလီၵႂႃႇယူႇ။ လီၵႂႃႇ လီၵႂႃႇ ၼႆႉလီၵႂႃႇ တင်ႈတႄႇတီႈၼၼ်ႈလႄႈ တီႈသွပ်ႇလႄႈ ဢဝ် ၵေႃႈလႆႈႁႃတူၺ်း ႁၼ်ဝႃႈ ဝၢင်းၼုမ်ႇ။ Clear! Kill! ႁႃႉ ဢိူဝ်ႈ ၸႂ်ႈယူႇ။ Enemy down! ဝႃး။ ပဵၼ်ဝႃႈ ၵူႈမဵဝ်းဝႃႈ။ The blue team is in the lead. No mercy! Cover me! Enemy down! ဝႃး ပဵၼ် 16 ယဝ်ႉဝႃႈ။ ဢေႃႈ ပဵၼ် ပဵၼ်ဢၼ်လႂ်ၼႆႉ မေႃလႃႇၵေႃႈမၼ်းဢႃႈ။ ႁႃႉ။ ၼႆႉဝႃႈ ပႃႇတီႇလႄႈ။ ပျေႃႇယႃႉတႄႉ ပျေႃႇယႃႉတႄႉ ၼႆႉ ပျေႃႇယႃႉတႄႉၼေႃႈ။ Reloading! Expired! Cover me! Half of the match is over, and the blue team is in the lead. ဝၢႆး။ Target down! ႁိူၺ်း ႁိူၺ်း လႃႈ လႃႈ။ ၼႃႇဝႃႈ မိုဝ်းထၢမ် မီးယင်းလင်ၼႆႉ ဢူၺ်း ၼႆႉ တၢင်းလင်ၵေႃႈ ဢမ်ႇတူၺ်း တၢင်းၼႃႈဢမ်ႇတူၺ်း။ ဢမ်ႇႁၼ်လႄႈ တူၺ်းတၢင်းၼႃႈၵူၺ်းၵႃႈ။ Expired! ဝႃႈ ၶဝ်ပတ်ႉၵွင်ႈၸၢၵ်ႈယူႇဝႃႈ။ ဢႃႈ Great! You're about to win! The red team doesn't have a lot of time left. ယႃႇၸႂ်ႉ ယႃႇၸႂ်ႉၵွင်ႈဢေႃႈ ယႃႇသွင် ယႃႇၸႂ်ႉၵွင်ႈၸၢင်ႈဢေႃႈ။ Blue team victory. ၵႂႃႇ 3 ต่อ 3 ဢိုဝ်ႈ။ Team match, let's go. First point for the red team. မီးသင်ဝႃႈ ႁွင်ႉမႃး တႄႉၵေႃႈ ယင်းမီး ၼႂ်းၵွင်ႈသၢမ် ဢိူဝ်ႈ ဢူဝ်းႁူဝ်း။ ၼႆႉ မၼ်းၸႂ်ႈ M24 ၼႃႇ။ Enemy down! ဢဝ်ဝႃႈ ဢဝ်ဝႃႈလႄႈ။ Nice shot! ဢဝ်ဝႃႈလႄႈ။ ဢူၺ်း ဢဝ်သၢမ်ၵေႃႉဝႃႈ ဢဝ်သၢမ်ၵေႃႉဝႃႈ။ Enemy down! ဢဝ်မႃးထိုင်တီႈၼၼ်ႉၼႃႇ။ Reloading! Target down! Cover me! Dead! မႃးထိုင်တီႈဢႃႈ။ ဢိူဝ်ႈ မႂ်းၼႆႉဝႃႈ။ Nice shot! Clear! Yep. Target down! Yep. Reloading! လေႃး လေႃး ဝႃႈ လေႃး ဝႃႈ ဝႃႈ ဝႃႈၶႃႈ။ Dead! ဝႃႈ ဢေႇပတီႇဝႃႈ ဝႃႈၼႆႉ ဢူဝ်ႇၶေႇ။ သၢမ်တူဝ် လၢႆးလဵၼ်ႈမူတ်းယဝ်ႉႁႃႉ။ မႃးၵၼ်ပဵၼ်သၢမ်တူဝ်ယဝ်ႉႁႃႉ။ ႁႃႉ ဢေႃႈ ဢေႃႈ။ Nice shot! Target down! ၼႃႇ သွင်တူဝ်ၵေႃႈမႃး။ သွင်တူဝ်ၵေႃႈမႃးလႃႈ။ ဢူဝ်ႈ ယင်းသၢင်ႈဢဝ်ဝႃႈ။ Half of the match is over, and the red team is in the lead. ဢူဝ်ႈ ၸၢင်ႈဝႃႈယိမ်းဢွၵ်ႇဝႃႈ။ ဢူၺ်း။ Clear! Target down! ၼႃႇ။ ၵႂၢင်ႈလႆႈမူတ်းဢႃႈ။ Expired! ၼႃႇ။ Cover me! ၼႃႇ။ ပဵၼ်ႁႃႉ ပဵၼ်ႁႃႉ။ ဢေႃႈ ဢဝ်ႁႃႉ Nice shot! ဢဝ်ႁႃႉၼေႃႈ။ ဢဝ်ႁႃႉ။ AW ၼႆႉႁႃႉ။ Reloading! Expired! Nice shot! ဢဝ်ႁႃႉ။ ၼႆႉ မႃးလႆႈမူတ်း မႃး။ Killing spree for the blue team! The blue team is in the lead. ဢဝ်ပႃႇ ဢၼ်လႂ် ဢၼ်လႂ်။ ဢူၺ်း ၵိူပ်ႇ ၵိူပ်ႇ။ Nice shot! Killed! Reloading! ဢၼ်လႂ်။ Enemy down! ဢၼ်လႂ် မႃးထမ်းဢၼ်လႂ်။ Clear! မႃး ၵိူပ်ႇ ၵိူပ်ႇ ဢူၺ်း ၶိုၼ်ႈသၶူပ်ႇထမ်းမႆဝႃႈ။ Target down! လႂ်။ Cover me! Marked a location. ဢူၺ်း မႃးလႆႈၼႃႇ။ Marked a location. ၼပ်ႉလဵဝ် ဝၢႆး ၵရသုၼ်မူတ်း။ ဢၼ်ၼႆႉ။ The red team doesn't have a lot of time left. ဝၢႆး မႆႈၸႂ်ႈၼႃႇ ၼႆႉၼႃႇ။ Dead! Blue team victory! ဢၢႆႈ တၢင်းၵႂႃႇႁႅင်းဝႃႈ။ ဢၼ်လႂ် ဢၼ်လႂ်။ မီးၶႂ်ႈၶႂ်ႈမႃးမႃးၼေႃႈ။ မႃးႁွင်ႉဢိတ်း။ ၼႃႇ 1-1 ၶႃႈ ပႃး 1-1 ၵႃႈ 1-1။ Team match, let's go. Cover me! First point for the red team! ၸိုင်ဝူၺ်း ဢၼ်ၼႆႉ။ Dead! Reloading! ဢိူဝ်ႈ ၼႆဝႃႈ။ ဢူဝ်းႁူဝ်း မႅၼ်ႈ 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 ၶႃႈ မႅၼ်ႈ။ Enemy down! ၵေႃႈတေႃႇတႃႉ။ Expired! ทำให้ตกใจ Killed! ทำให้ตกใจ Cover me! ทำไม จะอ้อมไปไหม Enemy down! Reloading! ဝႆးၸင်ႇလႄႈ ဢွမ်ႈပႆၼႃႈ။ ဢူဝ်း My God ၼႆႉၶိုဝ်းၶဝ်ၼၼ်ႉၼေႃႈ ယွၼ်းလဵၼ်ႈၸွမ်း ဢေႃႈ ၼႆႉၶဝ်သၢင်ႈႁွင်ႈမႃးဢဝ်ၶႃႈၼႃႈ။ ၶဝ်သၢင်ႈႁွင်ႈမႃးၼႆ ၶဝ်ၼႂ်းႁွင်ႈ ၶဝ် ဢိူဝ်ႈ ၸိပ်းႁၢႆ။ Target down! Cover me! ဢေႈ ယၢင်ႇဝႃႈ။ Killed! Reloading! Clear! Expired! Cover me! ၵဵပ်းပိုၼ်း ယႃႇလိုမ်းသွမ်းသွင်လၢႆး ဝႃႈၼႆၶႃႈၼႃႈ။ ႁႄႉ။ No mercy! Reloading! ဢူဝ်းႁူဝ်း။ Half of the match is over, and the blue team is in the lead. Cover me! Reloading! ဢူၺ်း။ Marked a location. ဢႃႈ လႆႈဝႃႈ တိူင်းဝႃႈ။ โอ้ อะไรวะ เฮ้ย ทำไมยิงไม่โดนวะ Dead! ဢႃႈ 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 ဢႃႈ။ No mercy! Nice shot! ဢိုမ်းႁိုဝ်။ ႁိူၺ်း ဢူဝ်း ၼႆႉ မၼ်းဢွၵ်ႇဝႃႈ။ ႁိူၺ်း။ Dead! ဢိုမ်းႁိုဝ် ဢႃႈ ဢႃႈ ဢႃႈ။ Enemy down! Cover me! The blue team doesn't have a lot of time left. ဢူၺ်း မူတ်းဝေးလႃးလႃႈ။ Expired! Red team victory. ၽႄႉၸိုင်ၶႃႈ။ ႁႄႇလူဝ်ႇ ၶႅၼ်းၼႆႉ လႆႈၵေႃႈႁႃႉ။ ၼႆႉၵေႃႈ ၼၼ်ႉၼႆႉ ၶႅၼ်း။ ၶႅၼ်းလႆႈ ၶႅၼ်းလႆႈမႃး။ ၵေႃႈ လၢမ်းတႆးၼႆႉ ၶႅၼ်း။ ပႃး ပႃး ၵိၼ်ၵႆႇ ၵိၼ်ၵႆႇ။ ပေႃးဝႃႈ ပႆၵျွင်းၵျွင်းၵွၼ်ႇၼၼ်ႉၼႃႇ။ ၼႃႇ။ ပေႃးဝႃႈ ပဵၼ်ၽူင်း လူမ်းလီၵူၺ်း။ ၶဝ်ၶႃႈလူင်း ဢၼ်ၼႆႉဝႃႈ ၶႃႈၼၼ်ႉလႄႈ။ ပႆႇမီးငိုၼ်း ထႃႈမႃးပႆႇႁိုဝ်ဢေႃႈ။ လိူၼ်ပႆႇတဵမ်။ ၼၼ်ႉၼႆႉၶႃႈ။ ၼႆႉၶႃႈ ၵႅဝ်ႈဢႃႈ။ ႁႄႇလူဝ်ႇ ၼႆႉ မႅင်ႇလႃး။ ဢေႃႈ ၼၼ်ႉမေႃႈ။ လဵၼ်ႈၼႃႈ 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 ဢေႃႈ။ မီးၵေႃႉလူးၼႆႉ။ ဢူဝ်ႇၶေႇ ဢူဝ်ႇၶေႇ။ ၵမ်းတေႃႇ ႁွင်ႈၵူၼ်း ႁွင်ႈၵူၼ်း။ ပႆၸွမ်းမႃးလႆႈၵေႃႈၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ သဵတ်ႈၶျိုဝ်ႈၼွင်ႉလၢဝ်ဢေႃႈ။ ႁၢႆးၶႃႈ ပီႈၶႃႈ မႂ်ႇသုင်ၶႃႈၼေႃႈ။ တႆးတႆးၶႃႈ မႂ်ႇသုင်ၶႃႈ။ ၼႆႉ မၼ်းၼၢၼ်းၵႂႃႇယဝ်ႉ။ ဢေႃႈ မၼ်းဢွၵ်ႇပႅတ်ႈလႄႈ မၼ်းၼၢၼ်းၵႂႃႇယဝ်ႉ ၼၢၼ်းၵႂႃႇယဝ်ႉ။ ၵိၼ်ယဝ်ႉ ၵေႃႈၵိၼ်ၼႃႇ။ ႁႃး။ ႁၢႆဢေႃႈၼႃႇ လဵၼ်ႈဢေႃႈၼႃႇ။ ၶဝ်ႈပႆဢေႃႈ။ ၼၢၼ်းၵႂႃႇၸိူင်ႉႁိုဝ်ဝႃႈ။ ၼၼ်ႉၼႆႉ ၸွမ်းၸွင်ႇလႆႈၶၢဝ်ႇဢၼ်ၼႃႇ လႆႈၶၢဝ်ႇဢၼ်ၼႃႇ လႆႈဢဝ်ၶၢဝ်ႇမႃးလႄႈ။ ႁႃၵူၼ်းတီႈၸွမ်းမႃးလႄႈ ႁႃၵူၼ်းတီႈၸွမ်းမႃး။ I need a weapon. I need a weapon. လူင်းၼႆၼေႃႈ ပီႈၼွင်ႉၼေႃႈ လူင်းၼႆႉလႄႈၼေႃႈ။ ဢူဝ်ႇၶေႇ။ Ya, ya, mumpani hari ni. Ada putri kamu ni? Oi, number one, number two. Hello? I will go to the record, bro. Oh, okay, okay. Hem betul ko deh, hem betul ko deh. Na? Sing a song. 42 follow. Acha betul he ko na. ၶဝ်ႈၸႂ် ၶဝ်ႈၸႂ်။ ආ, මේ උඩ මේකට බැහැලා. Oh, yeah, yeah, yeah. Hello, hello. Marked a location. Marked a location. Left එකේ මම මේක බොට්ටු දානවා, බොට්ටු දානවා, බොට්ටු දානවා. ႁၢမ်ႈပႂ်ႉၵၼ်ၼႃႇ ႁၢမ်ႈပႂ်ႉၵၼ်ၼႃႇ။ Hi, bro. Yeah. Huh? Where are you from? Thailand? Thailand, yeah, Thailand. Oh, you are a streamer? Yeah, streamer. Live, live, Facebook, Facebook Live, Facebook Live. No? තේරෙන්නේ නෑ අයියෝ. ၸႂ်လီ ၵဵမ်းမိူဝ်ႇ။ สวัสดีครับ สวัสดีครับ Wow, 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 wow. Enemy, enemy. Enemy, enemy. Watch out! Help, help, help. Okay. Help, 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 help. Okay, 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 okay. Help, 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 help. Oh, no. No, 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 no. Yeah, yeah, come on. Oh, okay, okay. น็อก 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 Enemy, enemy. Watch out! Watch out! Watch out! Behind the tree. Watch out! Here, here. Yeah, yeah, yeah. Watch out! Hello, are you Gabriel? Gabriel. အားလုံးပဲ မီးလွတ်နေခင်ဗျာ။ Panna degi, panna degi. Recording ke kya le, recording ra ta na. ၶႃႈတေပၼ်ဝႆႉ ID ဢႃႈၶႃႈ။ ၵမ်းၶႃႈတေၶိုၼ်ႈပၼ်ၼႃႈ ID ၼႃႈ။ Recall, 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 here, here. Watch out! Huh? Okay, okay, okay. Watch out! ညႃႇမႃးတၢင်းၼႆႉ မီး ၵူၼ်းၼႆႉ ဢမ်ႇႁွင်ႉၶႃႈႁႃႉ ႁွင်ႉၶႃႈ ႁွင်ႉၼႃႇ မႃး မႃး တႃႇသွင်ၵေႃႉၼႆႉၼႃႇ။ ဢဝ်မႃးၵႄႈလင်ဢိတ်းၼႃႇ မႃးတၢင်းႁူဝ်ၵၢင်ၼႆႉ တႄႉၵၼ်ၼႃႇ။ Yeah. Window, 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 yeah, window, window, မႃးၵႄႈၵေႃႈ တၢမ်ပဵၼ်ၼႆႉ မႃးတႃႇ။ Okay. ဢမ်ႇမႃးတႃႇႁူႉလူး။ Where enemy? Marked a location. Marked a location. Head, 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 kill. Marked a location. Marked a location. Okay. Okay. ၼႃႈၶႃႈ မီးဢေႇၵႄႈၼေႃႈ တႄႉ ၼႃႈၶႃႈ မီးဢေႇၵႄႈၼေႃႈ။ Watch out! Wow, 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 wow. မီး မီး ဢဝ် မီး မီး။ Marked a location. ၼႆႉၼႃႇ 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 မၼ်းပႆၼႃႇ။ ဢႃႇ မူႇလဵဝ်လႆႈ။ မႄႈပႆတဵၼ်းရႆးၵၼ် တဵၼ်းၼေႃႈ ပေႃးလီမႃး။ ဢႃႇ လီ။ မႄႈတႄႉၼႆႉ မႄႈတႄႉၼႆႉ မႄႈတႄႉၼႆႉ။ ပႆလႄႈၼႃႇ။ ဢဝ်တူဝ်ၼၼ်ႉ ၵႄႈတႄႉၼႆႉ တူဝ်ၼၼ်ႉ မႃးဝႃႈလၢၼ်ႉၵူႈလႄႈ။ မႃးဝႃႈလၢၼ်ႉ မႃးဝႃႈလၢၼ်ႉၼေႃႈ။ မႃးယူႇၵၼ်ၼႆႉ။ ၼႆႉ မႄႈတႄႉၵႃႈလဵင်ႉၵၼ်ၼႃႇ မႄႈတႄႉၵႃႈလဵင်ႉၵၼ် မႄႈတႄႉၵႃႈလဵင်ႉၵၼ်။ ၼွၵ်ႈ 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 မၼ်းၼွၵ်ႈ။ ဢမ်ႇမေႃၵႃႈၼေႃႈ ၼႆဝႃႈ။ ထူၼွၵ်ႈ ထူၼွၵ်ႈ ထူၼွၵ်ႈ။ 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 Yeah. ဝၢဝ်း ဝၢဝ်း ဝၢဝ်း။ Behind, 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 behind. Be careful, be careful. Don't go, don't go, bro, don't go. Watch out. Okay, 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 okay. Watch out. Here, here, here. Mark the location. Recall, bro, recall, recall. Number 4, go to recall. Number 4, come on. Number 4, recall, recall. Number 4, go to recall. ဢေႈ ဢႃႈ ပေႉၵဵတ်ႉၵတ်ႉ ၶဝ်တေၵႃႈႁႃႉ ဢၼ်ၼႆႉ ၶဝ်ၼေႃႈ။ မႄႈ မႄႈ မႄႈ။ Watch out. Number 4, go to the recall, bro. Please recall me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 . Got it. I got supplies. ဝၢႆး။ ၼမ်ႉၽူဝ်ႇ တူၼ်ႈၵၼ် ၼမ်ႉၽူဝ်ႇ။ No, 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 no. ၼမ်ႉၽူဝ်ႇ ဢၼ်ၼႆႉၵွၼ်ႇၼေႃႈ။ No, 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 no. မၼ်းၼႃႇ ပူဝ်ႇတႄႉ။ ၶွင်ၵႃႈလႄႈ။ ႁႂ်ႈငၢၼ်းလႄႈ။ มันน่าจะขึ้นมาช่วยตั้งแต่แรกแล้วนะ น่าจะขึ้นมาช่วยยิงตั้งแต่แรกแล้ว ဢႃႈ ဢႅတ်ႉပႆလႄႈၼႃႈ ၼႆႉၼႃႈ။ มีใครอีกไหมเนาะ ไม่มี ไม่เล่นแล้วนะ โอเค บายบาย บายบาย ႁႂ်ႈၵမ်းလဵဝ်ၶဝ်ႈ ဢူဝ်ႇၶေႇ။ ပႆၵမ်းၼႃႈ ပႆၵမ်း။ ထိူင်းၼႃႈ လဵၼ်ႈပႆထႃႈ။ ဢူဝ်ႈ ယၢင်ႇမၼ်းလႄႈ မိူဝ်ႈၵီႈၼႆႉ။ ပိုတ်ႇပၼ်လူမ်း ၶွမ်းလွၼ်ႉ မႃးလႄႈ မႃးလႄႈ ၶွမ်းၵူလွၼ်ႉ။ ขอบคุณที่แชร์ด้วยนะครับ ขอบคุณครับ ขอบคุณครับที่แชร์นะครับ แชร์ให้หน่อยครับ သဝၢတ်ႇတီႇၶႃႈ ပိူဝ်ႇ 1 ပိူဝ်ႇ 2 ပိူဝ်ႇ 3 ပိူဝ်ႇ 4 ပိူဝ်ႇ 5။ It is showtime. ႁႄႇလူဝ်ႇ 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 ၶႃႈ ၶႃႈ သဝၢတ်ႇတီႇၶႃႈ။ สวัสดีครับ ၶႃႈ ยังเป็นอะไรครับ อ๋อ พอดีฝนตกเป็นหวัดนิดหน่อย เป็นหวัดนิดหน่อย กินยานะครับ ต้องทิฟฟี่นะครับ ยาไม่หาย ลงตรงไหนครับ ยาขาวอย่างเดียว แล้วขาวอย่างเดียว ตรงนี้นะครับ โอเคนะครับ โอเค โอเคนะครับ โอ้โห สวัสดีครับลุง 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 กับข้าวมาแล้วครับ กับข้าว ลุงทำไมไม่ออกครับ ฮะ ลุง เขาไล่ลุงออกแล้ว Enemies ahead! ၼႆႉပေႃး ၼႆႉပေႃး ယူႇတေႃႇဢိၵ်ႇ 2 ပီၶႃႈ။ ให้ลุงป้อมขึ้นแทนไง ตัววะ มีตัววะ ဢႃႈ မႃးလႄႈ မၼ်းမႃး မၼ်းယတ်းလႄႈမၼ်း။ ယူႇၼႆႉ ယူႇၼႆႉ။ Watch out! Marked a location. ဝၢႆး တၢတ်ႈၾႃႉ တၢတ်ႈၾႃႉ။ Watch out! ႁွင်ႈၼႆႉလႄႈ။ မႃး သွင်တူဝ် သွင်တူဝ်ဝႃႈ။ တၢတ်ႈၾႃႉ တူင်ႇၼႆႉ တူင်ႇၼႆႉ။ Watch out! သူၺ်။ Marked a location. มีข้างหลังเราตัว อ๋อ ဢဝ် ยังไงเนี่ยเรา สวย เอ้า ข้างหลังบอทว่ะ มันออกไปตรงนี้ Marked a location. โอ๊ย โอ๊ย อันนี้ตีน เจ็บดิมึง ဢဝ်သမူၵ်ႉလႃႈ မၼ်းၸႂ်ႈယၢင်ႇၼႆ။ တူဝ်ၼႆႉ တူဝ်ၼႆႉ။ Marked a location. ขอบคุณครับ บนหลังคา ที่มันอยู่ใช่ไหม Marked a location. อุ้ย ไม่มีระเบิด ไม่มีอันนี้ อยู่ปะ เดี๋ยวผมปาระเบิดไป โอ้โห มันยัดเราวะ โอ้โห มันยัดเราวะ สองตัววะ อ้าว มันขึ้นมาแล้ว ระเบิดแตก ผมปามันล้มนะ เฮ้ย ถนนตัวหนึ่งเพื่อน Marked a location. มันหลัง เดี๋ยว ตัวหนึ่ง ไม่ กำลังข้ามขึ้นไปครับ กำลังขึ้นไป ไม่เป็นไร ไม่เป็นไร เวิร์นสองตัว ขึ้นมาเลย ล้มแล้วใช่ไหม มาดึงหน่อยนะจ๊ะ เฮ้ย ทางนู้น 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 I got supplies. บอท หมดละ บอทเว้ย มาแล้วครับ มาแล้ว มา โอ้ย ตัวแมว เฮ้ย เฮ้ย อะไรอ่ะ บนบ้านไม่ตาย Don't give up. Your teammates can still recall you. โอ้โห น้ำชุบเบอร์ 4 อะไรวะ นี่ก็หมดแล้ว ชั้นสอง ให้ผมเหลือนิดเดียวด้วย เป็นไง บนเขานะ บนเขาบอท นั่นแหละ โอ้โห เหลือนิดเดียว เกือบแล้วมั้ง ครับ ตายก่อนเลย I got supplies. เหลือตัวมัน ใครอยู่ตรงไหนวะ Please recall me. Please recall me. แป๊บนึงนะเพื่อน โอ้โห จะโดนเล่นตอนตายไปเลย เนี่ย พวกเมื่อกี้เลยเนี่ย พวกเมื่อกี้เลย โอ้ ชอบยิง เยอะ เยอะ ข้างหลัง อ๋อ บนเขาก็ โอ้โห นิดเดียวเองอะ Watch out! ไปดึงเพื่อนก่อน ตัวนั้นน่าจะปั๊มยา โอ้ย จะเข้ากันยังไงนั้น သၢႆႉ သၢႆႉ သီမိူဝ်ႈၵီႈ။ ครับผม ครับ มีครับ ผมเหน็บยาครับ ครับ ครั้งเดียวครับ ครับ I'm recalling a teammate. Thanks. မႃးလႄႈၸႃႉ လူင်းတူင်ႇလႂ်လီဝႃႈ။ တူင်ႇလႂ်လီ။ I got supplies. ตรงนี้ก็ได้เพื่อน เพราะว่ามันวงมันยังไม่เท่าไหร่เลย โอเค ครับ วงไม่แรง เก็บของเยอะอยู่ ตายหมดแล้วใช่ไหม น่าจะมั้ง ไม่มั่นใจ ตายอีกรอบนึงนี่ไปแล้วนะ ไม่มีชีวิตอีกแล้วนะ Enemies ahead. ตะเฮียะตรงไหนเอ่ย Enemies ahead. เมืองล่าง เมืองล่าง ต้องวิ่งเข้าซ้าย ศัตรูข้างหน้า อุ้ย Watch out! เฮ้ย เจ็บ เจ็บมาก นี่ก็มีว่ะ เจ็บมาก เบอร์ 3 อ้อมเข้าไปยิงมันได้อยู่เลย เอาวงก่อนดีกว่า ดูตัวซ้ายอยู่ไม่เห็นวะ โอ้ย อยู่เขาไกลเลย ไหนมีคูณ 3เหลือไหมครับ ไม่มีเลย นี่คูณ 3 ครับ คูณ เนี่ย 3 เหรอ ในตู้ ซื้อในตู้ก็ได้ จริง เฮ้ย ในตู้มันไม่ขายครับ เอาเหรอ อ๋อ มีแต่คูณ 6 ไปเอาคูณ 6 ไปเลย เฮ้ย โอ้ย เฮ้ย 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 ศัตรูข้างหน้า Marked a location. เฮ้ย ใครลงมา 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 คนมา ลงมาตรงนี้ ลงมาบนบ้านผมเนี่ย โอ้ย ลงมาไม่รู้เวลา ไม่ได้แตก ไม่ได้แตก Enemies ahead! ศัตรูข้างหน้า มันไม่โผล่เลย มันต้องเข้าวง หิน อ๋อ อ๋อ ตรง เมื่อกี้ บ้าน ใครจะให้ สามแยก นี่ก็บ้านสามแยกก็เจอ ใครจะให้คูณหกนะครับเมื่อกี้ ไม่ คูณหกอยู่ร้าน ผมมีเงินอยู่ ไปเอาไปซื้อป่ะ มาแล้วครับ Enemies ahead! ลงมาฝั่งเราเว้ย อ้าว ไม่ใช่ ฝั่งมัน เฮ้ย ข้างหน้า หน้าวง บ้านนี้มีรถอะ บ้านข้างหน้าเราอะ ศัตรูข้างหน้า เฮ้ย บ้านผมมีตัวครับ ว้าว เจอแล้ว โอ้โห แม่ง ว้าย ในบ้านสองตัว ชิบหาย ชุบหน่อยได้ไหม ว้าย ลูกซอง อื้อหือ มาจากไหนวะ โอ้ย เบอร์ 3 เนี่ย ตรงกำแพง วิ่งเข้าบ้านละ มันขับรถละ ขับรถอ้อมไปละ เฮ้ย หลัง เอา โอ้โห หลังคา โอ้โห ไม่ต้องไป ไม่ต้องไป เบอร์ 2 อยู่ตรงนี้แหละ อยู่ตรงนี้แหละ เบอร์ 2 ไม่ต้องไป มีซ้ายมีขวาเลยเนี่ย อันเนี้ย เล่นยากอยู่ นั่น นั่น ยิงดีนะ อ้าว จบข่าวแล้ว ยิง ยิง เอ้ย ยิง 4 မိနစ်နော်။ ယဝ်ႉၼႆၸွမ်းၽွင်ႈႁႃႉ ႁႃႉၶႃႈ ဢဝ်မႃးလႄႈ။ ဢၼ်တႄႉ ၸွမ်းၽႂ်လၢႆၵေႃႈဢမ်ႇႁူႉမေႃ ၽႂ်ပဵၼ်ၽႂ်ၵေႃႈဢမ်ႇႁူႉမေႃ မၼ်းပိူၼ်ႈမႅၵ်ႉၵၼ်ၼေႃႈ တွင်း။ ၸၢႆးၼွင်ႉၼႆႉ ၸၢႆးၼွင်ႉၼႆႉ ၵေႃႈလႄႈၼႆႉ ႁိုင်ၼႆႉ ႁၢႆႁိုင်ၼႆႉ။ Let's fight together. ဢၢႆႈ မႃးၵပ်းၸဝ်ႈၶွင်ၶိူင်ႈဢႃႈ သၢႆတိူမ်ဢႃႈ။ ဢဝ်လႃႈ ၼိုင်ႈတီႈ သွင်တီႈ။ ဢဝ်ၵႂႃႇၼွၼ်းၵႂႃႇလီၵႂႃႇ။ မၼ်းၵေႃႈ 2,500 3,000 တၵ်းၵီႈတွၼ်ႈၵႂႃႇသွင်ပီလူး လဵၼ်ႈပႆတၢင်ႇၵေႃႈ မၼ်းတေမီးႁွင်ႈလူမ်း ယဝ်ႉမႂ်း တွၼ်ႈၵႂႃႇ တွၼ်ႈၵႂႃႇ မၼ်းတေႁူႉၸၵ်းၶဝ် I got supplies. မီးၵေႃႈၶွင် ယဝ်ႉသွင် ဝႃႈၸီႈ ၶႂ်ႈဝႃႈၸိူင်ႉႁိုဝ်ဝႃႈ မႅင်ႇၵႃႇတၢင်းယဝ်ႉ တူင်ႉယဝ်ႉလႃႈ တၢင်းယဝ်ႉၸဝ်ႈ ၼမ်လႄႈပျႃး ၼေႃႈ။ Form up on me. ၼမ်မႃးလႄႈ တွၼ်ႈတိၵ်းတိၵ်းၼႃႇ။ မႃးတၢင်းၼႆႉလႄႈ တၢင်းၼႆႉမီးၵူၼ်း။ တၢင်းၼႆႉမီးၵူၼ်း။ Enemies ahead. ဢဝ်လူး။ Watch out. ၼႆႉ ပွတ်ႇ ႁိူၺ်း။ ပွတ်ႇလၢႆလၢႆ။ တူဝ်ၵူၼ်းၼႆႉၼႃႇ ၵေႃႈလႆႈႁၼ်ၼင်ႈယၢင်ႈပဵၼ်ႁိူၼ်း။ ပဵၼ်ၵူၼ်းၼႆႉ ႁဝ်းလူမ်ႉယဝ်ႉ။ ပဵၼ်ၵူၼ်းႁဝ်းလူမ်ႉတၢင်းပိူၼ်ႈယဝ်ႉ။ မီးယၢင်ႇႁႂ်ႈၵဵပ်းၶွင်ဝႃႈ။ I got supplies. ၸၢႆးၼွင်ႉႁႃႉ ၸၢႆးၼွင်ႉ တူၺ်းယူႇႁႃႉ။ ဢမ်ႇႁွင်ႉၶႃႈၽွင်ႈ ဢေႃႈၶႃႈ။ မႃးလႄႈၼႃႇ မိူဝ်ႈၵႆႈၼႆႉ ပႆႇမီးၽႂ်မႃးဢေႃႈ။ ၼႆႉ ၵူၼ်းၵေႃႈလႆႈမူတ်းဝႃႈ။ ၼႆႉယႃႇ ၵူၼ်း တၢင်းၼႆႉ တၢင်း Watch out! Marked a location. ၼႆႉမႃး။ Watch out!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  မၼ်းဝိင်ႈလူင်းမႃးတူဝ်ၼိုင်ႈ။ Watch out! Enemy spotted. For real this time. သၼႆႇ ၽူမ်မႆႈလႆႈၵိၼ်ၶႆႇလႄႈ။ Watch out! မႃးတၢင်းၼႆႉၵွၼ်ႇဝႃႈ။ Watch out! Watch out, watch out. ဢူဝ်ႈ တေမဝ်းဢႃႈ။ ဢဝ်ၼႆႉၼႆႉၵွၼ်ႇၼႃႇ။ Marked a location. Watch out! I need consumables. I need consumables. Form up on me. Awesome. Watch out! တၵ်းသဵင်ၵၼ်ၼႆၵေႃႈၼေႃႈ ၼႆႉၼေႃႈ သဵင်မႂ်ႇၼႆႉၼေႃႈ။ I need consumables. ၶျိပ်ႉႁၢႆ ၵဵပ်းသဵင်ၼႆႉ မၼ်းယူႇၼႆႈဝႃႈ မၼ်းယူႇလင်ၶႃးၼႆႉဝႃႈ။ ႁိူၺ်း Watch out! Watch out! တူဝ်လႂ်ဝႃႈ။ Watch out! Watch out! Watch out, watch out. ทำไมไม่เห็นมันล่ะ ဝူင်ႈမႃးလႄႈ ၶဝ်ႈဝူင်ႈလႄႈ။ Marked a location. ပႃသမူၵ်ႉ ไปข้างหน้าเลย ใครมีสโมกไหม ဢူဝ်ႈ မႅင်ႇ ဢူဝ်ႈ မၼ်းၵရူတ်ႇလူင်းလႄႈ။ ဢေႃႈ လင်ၶႃး။ Watch out! Marked a location. ႁဝ်းမူဝ်းတႄႇပႆယိင်းလင်ၶႃး။ Let's fight together. Good luck, mates. I need a weapon. Enemy spotted. For real this time. ဢူၺ်း။ ဝႃႈ ဝႃႈယၢင်ႇတီႈၵူဝႃႈ။ Enemies ahead! Okay. Enemies ahead! Watch out! ၸိပ်းႁၢႆ။ I'm recalling a teammate. Don't give up. Your teammates can still recall you. Enemies ahead! Awesome. I need consumables. Awesome. I got supplies. I got supplies. Marked a location. Enemy spotted. For real this time. I got supplies. Okay. I got supplies. ဢဝ် လိူဝ်သီႇတူဝ်ၼႆႉဝႃႈ လဵၼ်ႈမႂ်းဝၼ်းၼႆႉ မႃး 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 ၶႂ်ႈတွင်ႉမႃးဢွင်ႇ မႃး မႃး ၸူပ်းၵဵမ်းၼႆႉ ပဵၼ်ထိမ်းလႄႈ မႂ်ႇမီးၶႂ်ၶုၺ်တူၺ်းလႄႈ ဢၼ်ၼႆႉ သုမ်ႇလဵၼ်ႈလီၵႂႃႇ။ ไม่มีใครมีบากเลยนะ นอนอยู่ตรงนี้นะ มันมาทางนี้แล้วนะ มุดเป็นหรือเปล่านะ Watch out! Okay. นั่นไง ล้มตัวหนึ่ง เพื่อนมันนะ Enemy spotted. For real this time. กำลังจะเข้าวง Awesome. Awesome. ว้าว Marked a location. มันอยู่ตรงไหน เออ เฮ้ย ข้างหลังเราก็มีอยู่ว่ะ ข้างหลังเราก็มีว่ะ สไนป์เนี่ย น่าจะอยู่ในกระท่อมมั้งวะ มันต้องเข้าวง เข้าวงเลย Help! I'm being surrounded! ยังไงน่ะ ဝၢႆး ၸဵပ်းၼၵ်းၶၼၢတ်ႇၼၼ်ႉ။ Marked a location. ၸႂ်ႈလႄႈ။ We are number one. တၢႆ မႅင်ႈပိုတ်ႇမႂ်ႇၼႆႉ မိူၼ်လဵၼ်ႈၵူၼ်းလဵဝ်လႄႈၼႆႉ။ ဢဝ် ဢၼ်ၼႆႉ ครับพี่ ฮัลโหล ครับ โอเค ใช่น้องหรือ เป็นน้อง ตายคืนนะ ข้าผมสั้นนะ ข้าก็ ข้าเป็นหึงนึง ตามเพ็ดงาน มาส่งข้าวที่ ข้าวมาส่งข้าว อ่ะ กินไก่ กินไก่ อ๋อ ที่ข้าวก็ยิบนะ ข้าวที่ข้าวยิบนะ ไผ ไผสิไผยิบ แต่เขาอะ ใช่ครับ เขย่าไว้นะ ไว้ที่เขามาทีหลัง It is showtime. Showtime. ၼႆႉၼႃႇ။ ပီႈလဵဝ် ဢွၼ်ၵိၼ်ၵႆႇၼႃႇ ပီႈလဵဝ်။ ၵိၼ်ဢဝ်ဢႃႈ မၵ်ႉၵႆႇတူဝ်ၼႆႉ။ We will be taking off soon. Be prepared. ၸွႆႈၸွႆႈၵၼ်ၼႆႉ လႆႈၵိၼ်ၼႃႇ။ ၸွႆႈၵၼ်ယိုဝ်းလႆႈမႃးၵိၼ်။ ဢဝ် မၢႆ 4 ဢူဝ်ႇၶေႇ မၢႆ 4 မႃးၼႃႇ။ ၶူဝ်းၶိူင်ႈလူၺ်ႈ မႃးၵႃႈၶူဝ်းၶိူင်ႈလူၺ်ႈ။ ၶူဝ်းၶိူင်ႈဢလၵႃးယူႇ။ ฮัลโหล สวัสดีครับ ฮัลโหล สวัสดีครับ One second. ႁႃး။ မႃးတိင်ႇ ဢူဝ်ႈ ၸႂ်ႈ။ Marked a location. Marked a location. ပႃးတႃႁဝ်း ပႃးတႃႁဝ်း ဢဝ်ဝႆႉႁႅင်း။ ဢေႈ မၼ်းၼိုင်ႈ Don't give up. Your teammates can still recall you. Your teammates can still recall you. ၽွင်ႈလႄႈၼၼ်ႉ ၽွင်ႈလႄႈၼၼ်ႉ။ မႃးၶႂ်ႈႁဵတ်းၼႂ်းတူဝ်လေႃႉ တွၼ်ႈ မႃးတၢင်းသၢႆႉမိုဝ်းၼႃႇ မႂ်းသိုဝ်ႉ။ လင် သၢႆႉမိုဝ်း။ ၶိုၼ်ႈၶႂႃႁႅၼ်းၼၼ်ႉ။ ဢၼ်ၼၼ်ႉ ပႆလႃႈ။ ပူၼ်ႉၼႃႇ။ ပူၼ်ႉၼႃႇ ပူၼ်ႉၼႃႇ။ မႂ်းၵေႃႈ ၶိုၼ်ႈၵႂႃႇ ၶိုၼ်ႈၵႂႃႇ ၼႆႉၼႃႇ။ แป๊บนึง แป๊บนึงครับ မႃး ၵိၼ်လုမ်းမႃး ၵႆႈၼႆႉၼေႃႈ။ မၢၼ်ႈ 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 ပရမၢၼ်ႇ ယိုၼ်းပႃးလႆႈ။ ႁိုဝ် ယၢင်ႇၼႃႇ။ I'm recalling a teammate. ဢမ်ႇ ၶိုၼ်ႈမႃးႁၢမ်ႈမႆႈၶဝ်ၼႆႉ။ လႅင်မၼ်း။ Thanks. မၼ်းၵႂႃႇတီႈၵဝ်ႇဢႃႈ။ ငူဝ်ႉၼႆႉၵေႃႈလႆႈ။ ၶွင်ၵၼ်။ ၸဵၼ်ၸဵၼ်ၵွၼ်ႇ။ ဢႃႇယႃႇ ယိင်းလၢႆလၢႆၶႃႈ။ ၼႆႉ သၢမ် ဢႃႇ ဢဝ် မၼ်းၼႆႉ မီးၵေႃႉၸွႆႈဝႃႈ တၢႆယဝ်ႉ။ ဢူၺ်း ၸပ်းလူင်းၵႂႃႇလႆႈ တူဝ်ၽႂ်တူဝ်မၼ်းၼႃႇ။ I got supplies. I got supplies. ၶႂ်ႈၵႂႃႇႁဵတ်းတီႈၸမ်ၵၢၼ်မၼ်းၼႃႇၼႆႉၼႃႇ။ ဢိူဝ်ႈ ၵူၼ်းမႃး ၵူၼ်းမႃး ၵူၼ်းမႃး။ Watch out! Watch out! ႁိူၺ်း သဵင်လူတ်ႉမႃး။ ၼႆႉမီး ၼႆႉမီးၼႆႉ။ Watch out! Watch out! မၼ်းၵေႃႈပဵၼ်ၵွင်ႈယူႇ။ မူတ်း မူတ်း မူတ်းၶႃႈ။ ၶႃႈ ၶႃႈယူႇမူၺ်းသီႇၼႆႉၶႃႈ။ ပဵၼ်သၶူပ်ႇ ဢူၺ်း မၼ်းသၶူပ်ႇၼေႃႈ။ ဢေႃႈ တၢင်းၼိူဝ်ၼႆႉ ပဵၼ်တီႈ Marked a location. Marked a location. Watch out! တီႈယူႇ ၶဝ်ယိုဝ်းၵၼ် ၶဝ်ၵေႃႈတဵမ်တီႈၶႃႈ။ ၵေႃႈ တဵမ်တီႈ။ ဢူဝ်ႈ မၢႆ 3 ၼႆႉ ၽႅဝ်မူတ်းၼႃႇ။ မီးၵူၼ်းဢႃႈ ၵမ်းၶဝ်ႈမႃးႁႃၵွင်ႈၵၼ်။ ၵႂႃႇလႄႈ ႁဝ်းၵမ်းၼႆႉ။ ၶဝ်ႈဝူင်းလႄႈ။ ပဵၼ်ယူႇႁႃႉ။ တၢင်းၶၢင်ႈႁဝ်းၶႃႈၵေႃႈမီး။ Marked a location. ၼႆႉ ယူႇတၢင်းပုၼ်ႉ မီးသၵူပ်ႉဝႃႈ မၼ်းယိုၼ်ႉဝႃႈ။ ၶႄႇၵူၼ်းသီႇ။ ၶဝ်ယိုဝ်းၵၼ်ၼႃႇ။ ဢူဝ်ႈ ဝူင်းတၼ်းမႃး။ ဢူဝ်ႈ ယူႇၼႃႈႁဝ်းၼႆႉၵေႃႈ။ ၼၼ်ႉၶႃႈ။ လူတ်ႉမႃးတၢင်းၼႃႈႁဝ်း။ ဢူၺ်း ဢၢႆႈၶီႈဢိူၺ်း။ ဢိူဝ်ႈ ၶႅမ်ႉ။ ပႆလႃႈ မႃးမႅၼ်ႈၽူင်းသႂ်ႁႃႉ လီလီမႃး။ ဢဝ်သွင်ဢဝ်။ ပႆသမ်ႉ ဢူဝ်ႈ ဢၢႆႈၼႆႉ ဝႆႉ ႁိူၺ်း။ Watch out! ပႆလႃႈ။ မီးဝႆႉ မီးၵူႈဝၢၼ်ႈ တေလူင်းမႃးတႃႉ။ ယိင်းၵူႈတီႈသႃႇ။ ဢႃးလူဝ်း။ ႁိူၺ်း။ ဢိူဝ်ႈ။ ဢဝ် ဢီႈႁၢမ်း။ ၼႆႉ ယူႇတီႈမၢႆ 3 ၼၼ်ႉၼႄႇ။ တီႈမၢႆ 3 မီးႁႅၼ်းၼႃႇ။ ၶိုၼ်ႈတူဝ် ၶိုၼ်ႈ။ Watch out! Watch out! Watch out! မၼ်းလႆႈပႆလႄႈ ဢႃႇ ယူႇ ယုင်ႈတႄႉၵေႃႈ သူပႆၶူပ်းၵေႃႈ။ ပီႈလဵၼ်ႈ မႃးၸွႆႈတႆးၵေႃႉၼႃႇ ယူႇလင်ႁွင်ႈၼမ်ႉၼႃႇ။ Marked a location. Marked a location. လင်ႁွင်ႈၼမ်ႉလႄႈဝႃႈ။ မၼ်းမီး ဢိူဝ်ႈ လႄႈၼေႃႈ။ မၼ်းယူႇႁွင်ႈၼမ်ႉတၢင်းၼႃႈ။ ၶဝ်ႈမႃး ၸွႆႈတႆးၵေႃႉၼႃႇ။ ၸွႆႈမၢႆ 4 ၵွၼ်ႇ ၸွႆႈမၢႆ 4 ၵွၼ်ႇ။ မၢႆ 4 ၵႃႈၼၼ်ႉ ၸွႆႈႁႅင်းၵွၼ်ႇ။ ဢေႃႈ ၶၢတ်ႇလိုမ်းမိူဝ်ႈလႂ် ယူႇ လူင်းထႅင်ႈႁွပ်ႈသွင်လႄႈၼႄႇ။ ထၢင်ႇလႆႈလူင်းထႅင်ႈႁွပ်ႈသွင် ႁွပ်ႈသၢမ် ဢိူဝ်ႈ။ မူတ်းလႄႈ သၢႆၵၼ်လမ်း။ ဢၼ်ၼႆႉ တေလူင်းၼႂ်းႁွပ်ႈသၢမ် မႃးပဵၼ်လႆႈ ၵၼ် ၽၵ်းဝၼ်း တၼ်းႁူၵ်းတူဝ်ၼႆႉ ၸွင်ႇၼႆႉ ၶဝ်တၢႆဢႃႈ။ တၢႆၶိုင်ႈၼႆၼၼ်ႉၼႃႇ ၶဝ်တၢႆၶိုင်ႈၼၼ်ႉၼႃႇ။ ဢူဝ်ႈ တီႈၼႆႈၵေႃႈ ဢၢပ်ႈမီးၵူၼ်းယိုဝ်းၵၼ်ၼေႃႈဝႃႈ။ ဢဝ်လင်လင် ဢူၺ်း မီးၵူၼ်း။ ၼႃႈ ၵႂႃႇ ၵႂႃႇ လင် လႂ်ၵေႃႈမီး လႂ်ၵေႃႈမီး လင်ပီႈလီ။ ဝႃႈ တၼ်းယူႇဝႃႈ။ ယႃႇဝႃႈၼၼ်လူး ဢႃႈ တၼ်းယူႇ။ တပုၵ်ႉၼႆႉမီးဝႃႈ။ ဝၢႆး ပႃး မႅၼ်ႈၸႅင်ႈဝႃႈ။ ၼွင်ႉလၢဝ်ဢိူၺ်း ၼွင်ႉလၢဝ်ၼႆႉ ပိူၼ်ႈၶဝ်လႆႈၶႂ်ႈလဵၼ်ႈၸွမ်းၵၼ်ၼႆႉ။ ဢိူဝ်ႈ မႆႈသီႇ ပေႃးလႆႈလႆႈၸွႆႈလီလီၼေႃႈ ပေႃးလႆႈလႆႈၸွႆႈလီလီ။ ဢိူဝ်ႈ ၸွႆႈ သင်ၸွႆႈၵေႃႈ ပႆႇယဝ်ႉၼေႃႈ။ ၸၢမ်းတူၺ်းလီၵႂႃႇ သၼႆႉ ၵွၼ်ႇလႄႈ။ ၼွင်ႉယွၼ်းၵႂႃႇ ပီႈဢမ်ႇႁပ်ႉလူး ယင်း ဢမ်ႇယွၼ်းမႃးၵမ်း ယွၼ်းမႃးမူတ်းလႄႈ ၵေႃႈတႄႉတႄႉၼႃႇ ဢၼ် ၵေႃႈတႄႉတႄႉၼၼ်ႉ ပိုတ်ႇၵဵမ်းမႂ်ႇဢႃႈ ပိုတ်ႇၵဵမ်းမႂ်ႇၵေႃႈ ၵႂႃႇၸုၼ်းယုင်းၼၼ်ႉလွၵ်ႇၵမ်း ပိုတ်ႇၵဵမ်းမႂ်ႇၵေႃႈ ၸုၼ်းယုင်းမႃးၵႃႈၼႆႉ ပႆႇၶိုၼ်းပႆႇလီ ၶိုၼ်းဢႅတ်ႉၵႂႃႇ ဢမ်ႇႁပ်ႉၵႃႈၼႆႉ။ ၵဵမ်းမၼ်းၼၢၼ်းပိုတ်ႇၼႃႇ၊ မၼ်းပိုတ်ႇၼႂ်းပွၵ်ႈၼႆႉ မၼ်းၼၢၼ်းထိုင်ၼႃႇလႄႈ ပိုတ်ႇၵဵမ်းမႂ်ႇၵေႃႈ ၵႂႃႇၸုၼ်းယုင်းတင်းလွၵ်ႇႁႅဝ်။ It is showtime. It is showtime. ဢဝ်ၼႃႇမႃး ၼႃႇ ဢဝ်လႄႈ ဢဝ် ဢူဝ်ႈ လႄႈ လႅင်း 4,400 ဝႃႈ သၢမ် We will be taking off soon. Be prepared. ၽူၼ်းၼႆႉႁႃႉ ဢဝ်ဝႃႈလႄႈ လိူတ်ႈၼၼ်ႉၶႃႈ ပီႈ။ ပတ်ႉ ပတ်ႉ ဢဝ်ၵၼ်ဝႃႈ ပႃးၵၼ်တၢႆ ၼၼ်ႉ ၼႆႉ ၼႆႉ ဢဝ်ၵၼ်ဝႃႈ ပႃးၵၼ်တၢႆ တၢႆၵေႃႈ လဵၼ်ႈမႂ်ႇ လဵၼ်ႈၼႃႇ။ မၢင်ၵေႃႉႁမ်ႉ ယႃႇဝႃႈတၢႆၼႆလူးဢႃႈ။ ဢိူဝ်ႈ ၶႂ်ႈယၢင်ႇၼႆ ၸိူင်ႉၼႆဝႃႈ တင်ႈဝႆႉ ဢုပ်ႇၵၼ်ၼႃႇ လွင်ႈၸွၵ်ႇ ဢုပ်ႇၵၼ်ၼႃႇ လဵၼ်ႈၸိူင်ႉၼႆၵေႃႈ မၼ်းၸွၵ်ႇ။ ဢဝ်ၶၼ်လႆႈ ဢိူဝ်ႈ မီးၵူၼ်းႁႃႉ မီးၸွင်ႇဝႃႈ မီးဢႃႈ မီးဢႃႈ မီး မီးၶႃႈ ၶႃႈလႄႈ ဢူၺ်း ၼၼ်ႉပဵၼ်ၸွင်ႇထမ်ႇမတႃႇ မီးတူဝ်လဵဝ်ယူႇၼႃႇ ယူႇၼိူဝ်ႁိူၼ်းၼႃႇ မီးလင်ၶႃးမၼ်း။ ပဵၼ်ၸွင်ႇထမ်ႇမတႃႇ ၵူၼ်းႁဝ်းၶႃႈ ၸိူင်ႉၼၼ်ၼႆႉ ဢဝ်လူႉ ယူႇလင်ၶႃး ၼႂ်းလင်ၶႃး ၼႆႉ ဢဵၼ်ႇ ဢဵၼ်ႇ ၼႂ်းလင်ၶႃး ဢိူဝ်ႈ ၼႆႉ ၼႆႉ မၼ်းၼႃႇၶႃႈ မၼ်းၼႃႇၶႃႈ လင်ၶႃးၼႆႉ ၼႆႉ တူၺ်းပဵၼ်ၶွင်လူး။ ဢိူဝ်ႈ ၼႂ်းလင်ၶႃး ပီႈလိမ်ႇမီး မီးဢႃႈ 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 လင်ၶႃး Watch out! ၼွၵ်ႈဢဝ် ၼွၵ်ႈ Watch out! ၼႆႉဝႃႈ ၼႆႉမီးဢႃႈ တူဝ်ၼၼ်ႉယင်း ပေႃးႁၵ်ႉၶဝ်လႆႈ လႆႈတၢႆယူႇၼႆႉ။ မၢႆလႂ်ၼေႃႈ မၢႆသီႇၼေႃႈ။ ဢိူဝ်ႈ မၢႆသီႇ။ မႃး မႃး မႃး။ မၢၵ်ႇၶႆႇႁမ်လွၵ်ႈ ဢႅင်ႇလွၵ်ႈၼႆႉ ၸိူင်ႉၼႆဝႃႈ ၸဝ်ႈႁဝ်း တလႃးတႃႇသႅင်ႁဝ်း။ ၸဝ်ႈတႃႇသႅင်။ I got supplies. I got supplies. ယူႇတီႈလႂ်ၵၼ်လၢႆလၢႆၼႆႉ မၢႆသွင် မၢႆသၢမ် မၢႆသီႇ ယူႇတီႈလႂ်ၵၼ်လၢႆလၢႆ မႃးလူင်းၼႆႉ။ ယူႇၼႂ်းၵုင်းထဵပ်ႈဢႃႈ။ ၵုင်းထဵပ်ႈ ႁူၺ်း ဢဝ်လႄႈၶႃႈ။ ဢေႃႈ ၶႃႈမီးဝႆႉ ၶႃႈမီးဝႆႉတီႈၼႃႈဝတ်ႉဢုမူင်း။ ၼႃႈဝတ်ႉဢုမူင်းတီႈလႂ်ဝႃႈ။ ၸဵင်းမႆႇၼႆႉၶႃႈ။ ဢေႃႈ တီႈလၢၼ်ႉၵွၵ်းႁဵင်ၸဵတ်းၼႆႉၼႃႇ။ ၼႃႈမီးၵူၼ်း ၼႃႈၶႃႈမီးၵူၼ်း။ ၵေႃႈလႄႈ ၵဵမ်းမႂ်ႇ ယႃႇလိုမ်း ၼႃႈၶႃႈမီးၵူၼ်း။ ယႃႇလိုမ်းဢွၼ်ၵၼ်လႄႈၼႃႇ။ ဢဝ်မႃးၶႃႈလႄႈ။ ပီႈလီယူႇဝႆႉတၢင်းလႂ် ပီႈလီ။ ယူႇဝႆႉဢွၼ်ၼူၼ်ႉၼႄႇ။ ပီႈလီယူႇဝႆႉတၢင်းလႂ်။ ၶုၼ်ႁူၵ်း ၶုၼ်ႁူၵ်းၼႆႉၵၼ်ၼႃႇ။ ၶုၼ်ထဵပ်ႈဢႃႈ ၶုၼ်ႁူၵ်းၼႆႉလႄႈ။ ဢိူဝ်ႈ။ ဢွၼ်ၼူၼ်ႉၼၼ်ႉၶႃႈ ၵေႃႈယၢမ်ႈၵဵဝ်ႇ။ ၶုၼ်ထဵပ်ႈဢႃႈ။ ၶႃႈလုၵ်ႉၶုၼ်ထဵပ်ႈၶိုၼ်ႈမႃးၼႆၶႃႈ။ ၼႆႉ ၶုၼ်ႁူၵ်းမႃးၵႆႉ ၽႂ်ဝႃႈ ပႆႇလႆႈပၼ်ၼႆႉ မႃးလႄႈ။ မီးလီပွတ်းၼၼ်ႉၼႃႇၶႃႈ။ Watch out! Watch out! မီးလီၵွင်ႈပွတ်းၼၼ်ႉၼႃႇ။ ဢေႃႈ။ သမ်ႉႁၼ်ၼႃႇ ၶႂ်ႈယိုဝ်းယၢင်ႇၼႃႇ။ မီးၵႃႈၼႆႉၵေႃႈမီးယူႇၼႃႇ။ လႆႈဝႃႈ။ Watch out! Watch out! ဝႃႈသႅဝ်း ဝႃႈသႅဝ်း ဝႃႈၵူၼ်းႁႃႉ ၸႂ်ႈ ဢေႃႈ ၵူၼ်းႁူၵ်းႁႃႉ။ ထၢမ်မႃး ဢႃႇ ၵူၼ်းႁူၵ်း ပေႃးတေဝႃႈ ၵူၼ်းပႅတ်ႇၼႆႉ မႃးလႃႈၼႃႇ။ ဢူၺ်း ၼွၼ်းဝႆႉၼႆႉ။ တၢင်းပုၼ်ႉၼႂ်းမိူင်း ဢေႈ ဢၢတ်ႇတေမီးၵူၼ်းၼႆႉ။ ၼွၼ်းဝႆႉၼႆႉ။ ၼၼ်ႉၼေႃႈ ၼၼ်ႉၼႃႇ ထိုင်ၵွင် ၼွၼ်းဝႆႉၼႆႉဢေႃႈ။ ၸႂ်ႈ ဝႃႈ ၶႃႈတေမီးၸဝ်ႈတႃသႅင်ၵုမ်ႇၶႃႈလႄႈ။ ၽႂ်ယူႇၵုင်းထဵပ်ႈလႆႈဢေႃႈ ဝႆႉၼႆႉ။ ၶႃႈယူႇၶွင်သီႇၼႃႇၶႃႈ။ Watch out! Watch out! ၶွင်သီႇ။ ပႆႇလႃႈ ဢၢႆႈၸဝ်ႈမၼ်း ပေႃးပႆႇယိုဝ်း ဢၢႆႈသီႇဢႃႈ။ ယိင်းတူဝ်လဵဝ်ဢႃႈပီႈ။ ယိင်းလႆႈဝႃႈ။ ဢေႃႈ။ မီးလၢႆတူဝ် ဢေႃႈ ႁိၼ်ဢၢႆႈတူဝ်။ မီးလၢႆ မီးလၢႆထႅင်ႈ မၵ်းၼႆၵၼ်။ မီးလိူဝ် မီးတူဝ်လဵဝ်ဝႆႉ။ Marked a location. Location. တူဝ်လဵဝ်ၵူၺ်းဢႃႈ။ ၸႂ်ႈ တၢင်းၼႃႈမၢႆသီႇလူး။ ၸမ် ၸမ် ၶႃႈ ၶႃႈ မႃးၸွႆႈယူႇ ၼၼ်ႉၵၼ်ၵေႃႈ။ I'm recalling a teammate. တီႈၸွမ်းမႃးလႄႈလႃႈ။ Thanks. Thanks. မၼ်းႁၢႆ မၼ်းႁၢႆ ၽူႈမႃးတၢင်းၶိုၼ်ႈၼႆၶႃႈလႄႈ ၶႂ်ႈႁဵတ်းၸိူင်ႉၵူၼ်းၼႃႈလွၵ်ႈဢိတ်းၼိုင်ႈ။ ဢေႃႈ ၼႆႉ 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 မီးထႅင်ႈ မီးထႅင်ႈ ပီႈ မႃး မၼ်းမႃး မၼ်းမႃး။ ၼႆႉလႄႈ မၵ်း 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 မၵ်း။ ၼေႃႈ။ တူဝ်လဵဝ်ဝႆႉႁႃႉ။ မၼ်းတူဝ်လဵဝ်ဝႆႉ။ မေႃႈသၢမ်ယွၵ်း ၶဝ်ႈသၢမ်ယွၵ်း။ I got supplies. I got supplies. Marked a location. Marked a location. ယိုဝ်းႁႂ်ႈၵိူပ်ႇလူမ်ႉၼႃႇ။ မႃးၼႆႉၼႃႇ ႁႂ်ႈမၼ်းယိုဝ်းႁႂ်ႈလူမ်ႉၼႆႉၼႃႇ။ သဵင်ယွၵ်း ၶဝ်ႈသၢမ်ယွၵ်း။ ၼႆႉ သူလႆႈယိုဝ်းမႃးဝႃႈ။ ၼႆႉ ၼႆႉ လွၵ်ႉႁၼ်ႉၼႃႇ။ ၼႆႉလႄႈ ဝၢင်းၼႂ်းၶိုၼ်းၼႆႉ။ Watch out! Watch out! ဢိူဝ်ႈ လဵဝ်လွၵ်ႉပၼ်ၼႂ်းၶိုၼ်းၼႃႇ။ ဝၢဝ်း။ ၸဵပ်း။ မီးၼႆႉ မီးၼႆႉ။ Watch out! Watch out! မေႃႈတၢင်ႇယွၵ်း။ ဢိူဝ်ႈ မီးလႄႈ မႃးၵႆႉသူပ်း သူပ်းၶႃႈႁၢႆ။ သၢမ်ယွၵ်း သၢမ်ယွၵ်း။ Watch out! တၢင်းၼႃႈၵေႃႈမီး။ ပႆသၢမ်ၼႆႉ။ တၢင်းၼႃႈၵေႃႈမီး။ ၸူဝ်ႈဝႃႈသီႇ ၸူဝ်ႈ ႁႃလူင်းမႃးသၵ်းမၼ်း မၼ်းမူႇ။ I'm recalling a teammate. ၼေႃႈ ဝႃႈတေ ဢၢႆႈၼၼ်ႉငူး။ Thanks. Thanks. မီးၼႆႉ မီးၼႆႉ။ Marked a location. Marked a location. ဢူၺ်း ၶႃႈမီးၵသုၼ် ၵသုၼ်ၶဵဝ်ၶႃႈမီးဢႃႈ။ ၼႆႉၼႃႇ။ မၼ်းတိုၵ်ႉယူႇတီႈမၢၵ်ႇႁိၼ်ၼၼ်ႉၼႃႇ။ Marked a location. မီးၶိုၼ်းလႄႈဝႃႈႁႃႉ။ တၢင်းၼႃႈမႃးသီႇႁၼ်ႁႃႉ။ ဢဝ်ၼွၼ်းၼႆႉ တေမိူဝ်ႈယိၼ်းၼႃႇ။ Don't give up. Your teammates can still recall you. တၢႆဝႃႈ။ မႆႈတၢႆလႄႈ။ တၢႆ တၢႆ။ မၼ်းတေမႃးၶိုၼ်းလႆႈဝႃႈ။ ၼႆႉ တေမႃးယိမ်းတိမ်းပိူၼ်ႈၼၼ်ႉၼႃႇ ပီႈလီ။ မႃးသီႇဢိူဝ်ႈ မႃးသီႇ။ ဢိူဝ်ႈ မိူဝ်ႈၵိၼ်တၢင်းၼႃႈၼၼ်ႉၼႃႇ။ ဢိူဝ်ႈ မိူဝ်ႈၵိၼ်ၼၼ်ႉၼႃႇ မိူဝ်ႈၵိၼ်တၢင်းၼႃႈ ပီႈလီၼႃႇ။ တီႈလႂ်ဝႃႈ။ မၼ်းၶိုၼ်ႈၼိူဝ်လင်ၶႃးၵေႃႈ မၼ်းၶိုၼ်ႈၼိူဝ်လင်ၶႃးယူႇဝႃႈ။ သတိၼႃႇ မၼ်းလႆႈဝႃႈ မၼ်းၶိုၼ်ႈၼိူဝ်လင်ၶႃး။ မၼ်းလႆႈၶႃႈ။ ဢိူဝ်ႈ ၶိုၼ်ႈၼႆယူႇ။ မိူဝ်ႈၵိၼ်ၼၼ်ႉၼႃႇ မိူဝ်ႈၵိၼ် Watch out! ဢိူဝ်ႈ ၵူၼ်းၶိုၼ်ႈၼိူဝ်လင်ၶႃးၵၼ်ၵေႃႈ မီးတူဝ်ဝႆႉ။ ထိုင်ဢႃႈ။ မၼ်းၵေႃႈၸႂ်ႈၽိူၼ်ၼႃႇယူႇ။ မေႃတၢမ်ယွၵ်ႇ တၢမ်မေႃယွၵ်ႇ။ ဢိူဝ်ႈ လူင်း ၽိူၼ်လူင်းၼႃႈၼႆႉ။ မၼ်းၵေႃႈၸႂ်ႈၽိူၼ်ၽိူၼ်။ Watch out! Watch out! ဢူဝ်းႁူဝ်း လွႆး လွႆး။ ဢူဝ်း ၵႃႈယူႇလိူဝ်ၵၼ်။ တေႃႇဝႃႈ။ ၼႆႉ ၶျုတ်ႉၶဵဝ် လႄႈၵေႃႈ လႆႈၶျုတ်ႉၶဵဝ်။ မီးဢၼ်ၶဝ်ႈလႆႈၼေႃႈ ပီႈ။ မီးၵေႃႇသၢင်ႈ။ ပေႃးၶႃႈႁၼ်တွၼ်ႈၼၼ်ႉၼႃႇ မၼ်းမေႃပႅတ်ႈတီႈၼၼ်ႈၶႃႈ။ Watch out! Watch out! ဢိူဝ်ႈ ၶႂႃဝႃႈၼေႃႈ။ တီႈၼႆႈ ၵႆၶႂ်ႈၼၼ်ႉၼႃႇၼႆႉ မႃးၸွမ်းၶႃႈ မႃးပႃးသုၵ်ႉၶႃႈၼႃႇ။ တၢင်းလႂ်။ ဢႃႈ တီႈၼၼ်ႈ တီႈၼၼ်ႈ ၶႃႈယိင်းၵၼ်ၼႃႇ။ ဢဝ်ယဝ်ႉၵေႃႈ မၼ်းမီးတူဝ်ၵႆ မၼ်းမီးတူဝ်တၢင်းပုၼ်ႉၼႃႇ။ တူဝ်ၵႆၵေႃႈမီးၼႃႇပီႈ။ ၼႂ်းႁိူၼ်းတၢင်းၼႃႈၼႆႉၵေႃႈမီးၼႃႇ ၽိူၼ်ႇၼႆႉ။ မႅၼ်ႈၼေႃႈ ၽိူၼ်ႇၼႆႉ။ ၵႂႃႇႁႃလုင်းမၼ်း။ ၶႃႈၵူဝ်ဢၢႆႈတၢင်းၼႃႈ ဢၢႆႈ Watch out! ၼႆႉ ၼႆႉၼႃႇ။ မႃးလႄႈ လႄႈ။ ဢဝ်လႄႈၼႃႇၶႃႈ။ ၸွႆႈပိူၼ်ႈလႄႈ ၼႃႇ။ ၶီႇလူတ်ႉမႃးၼႃႇ။ ႁူၺ်း မၼ်းၶီႇၵႃး။ ပႆ ပႆ ၶီႇလူတ်ႉၵႂႃႇ။ ၼႂ်းႁိူၼ်းၼႆႉမီး ၼႂ်းႁိူၼ်းၼႆႉမီး မႃး မႃးၵေႃႈမႃး။ ဢႃႈ ၵွႆလႃႈ ဢၢႆႈတၢင်းလင်ၼႆႉယိုဝ်း။ ဢၢႆႈတၢင်းလင်ယိုဝ်းၶႃႈ။ ထႅင်ႈမႂ်ႇ။ ၵွၼ်ႇၼႃႈဝူင်းၼၼ်ႉၵေႃႈ ယင်းမႃး။ ဢၵျွၵ်ႉၼႃႈဝူင်းၼႆႉ တီႈဢၼ်ယူႇၼႂ်းႁိူၼ်းၼႆႉ ပေႃးယိုဝ်းဝၼ်းထၢင်ႇထၢင်ႇၼႆႉ ဢဝ်ၵႂႃႇၸင်းၼႃႇ။ Awesome. ၶဝ်ႈဝူင်းၼႃႇ Awesome. ၶဝ်ႈဝူင်း။ ဢႃႈ ၶၢမ်ႈၼႆႉ ၸွင်ႇၼႆႉ။ တီႈတၢင်းလင် Watch out. ၼႆႉ တူင်ႇၼႃႇပီႈ။ ပႂ်ႉၵမ်ႈၼႃႇ ပႂ်ႉၵမ်ႈၼႃႇ။ ယိုဝ်းၶႃႈ။ တၢင်းလင်ၼႆႉ မူတ်းယဝ်ႉ။ ဢၢႆႈတူဝ်ၼႆႉ ၶိုၼ်းၼႆႉ ႁႃယိုဝ်း။ ယဝ်ႉ ၼႆႉၼႆႉ။ Marked a location. Marked a location. Watch out. တွၼ်ႈလင်မေႃးၵႂႃႇ ၶဝ်ႈဝူင်း ၶဝ်ႈဝူင်း ၶဝ်ႈဝူင်း။ မၢၵ်ႇၶဵဝ်ၵေႃႈမီးၼႃႇ မၢၵ်ႇလႅင်ၼၼ်ႉ ပႆ 70 ၵူၺ်းဢႃႈ။ ယူႇဝႆႉၶဝ်ႈဝူင်းၼႆႉၵွၼ်ႇလႄႈ။ ပေႃးလူဝ်ႇၼႅတ်ႉၼေႃႈ။ တီႈၵႃႈႁိူၼ်းၼွင်ႉၼၢင်းၼၢင်းၼႆႉ မီးၼႃႇ။ လႄႈ ယွၼ်းပႆပွႆး မၢၵ်ႇပႃး။ Watch out! ဢေႃႈ Watch out! ႁိူၺ်း မိူဝ်ႈသီႇၼႃႇ ၶႃႈယွၼ်း ပႆႇၸွႆႈၼႃႇ တၼ်းပွႆႇမိူဝ်ႈလႂ်ၼႃႇ မိူဝ်ႈသီႇၼႃႇ။ ၸွမ်းလႄႈ။ ၶႃႈလိုမ်းတူဝ်ဝႆႉ။ ၼႂ်းမိူင်းမီးယူႇၼေႃႈ။ You guys go ahead. I'll look for a vehicle. ဢွမ်ႈၶဝ်မိူင်းၼႃႇ။ ဢူၺ်း။ ဢူၺ်း တွင်းလႄႈ။ ဢူဝ်း ၼႂ်းမိူင်းၼႆႉမီးဝႃႈ။ ၼႆႉၼႃႇ ဢၢႆႈၼႆႉ မၼ်းၵေႃႈ ၶႃႈယၢမ်ႈၼႃႇ။ မီးမႃးၼႆယဝ်ႉ။ ၶဝ်ယူႇ ၶဝ်လီလီလီ ၵေႃႈၶဝ်ဝူင်းမႃးဢေႃႈ။ ဢူဝ်ႇၶေႇ ၸၢင်ႈလႆႈၵိၼ်ၵႆႇ။ ဢၼ်ဢဝ်ၵႆႇ ၵွႆးသၢမ်။ ဢဝ်လႄႈၼၼ်ႉ။ Watch out! Watch out! တူဝ်လဵဝ်ဢႃႈ ဢီႈႁိူၼ်း။ ဢဝ်လႄႈ မႃးဝႃႈ ပီႈ ပီႈလီ ပီႈလီ ဝႃႈယိူဝ်ႈ။ Watch out! ၼႆႉ ၼႆႉ Watch out! ၼၼ်ႉ။ Watch out! ဢၼ်ၼႆႉ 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 ပီႈလီ ၶိုၼ်ႈဢၼ်ၼႆႉၵေႃႈ။ ဢဝ်ၵႂႃႇ ၸႂ်ယဵၼ် ၸႂ်ယဵၼ် ပႅပ်ႉ ပႅပ်ႉ ၵမ်း ၸွႆႈၵၼ်ၶႃႈ။ ဢၢႆႈသွင်မႃး ဢၢႆႈသွင်မႃးၼႆႉ မႃးၼႆႉ မႃးၼႆႉ။ ဢၢႆႈသွင်မႃး လင်ႁွင်ႈၼႆႉ။ မၼ်းယိုဝ်းၶဝ်။ ႁၼ်ႁွၼ်။ တၼ်းလႆႈၵၼ်ၼႃႇ။ လႆႈ လႆႈ။ တႃႇၶိုၼ်ႈယႂ်ႇၵေႃႈမႃးၼႃႇ မၼ်းပဵၼ်။ Awesome. 30 ဝိၼႃႇ 30 ဝိ တူဝ်ၶဝ်ႈဝူင်းၼႃႇ။ ဢမ်ႇသၢင်ႈႁွင်ႈထႅင်ႈ ယဝ်ႉႁႃႉ ဢမ်ႇသၢင်ႈႁၼ်ၼႃႇ။ ၵေႃႈသွင်တူဝ်။ ဢၼ်ၼႆႉႁႃႉ ၵေႃႉၼိုင်ႈပဵၼ်ၼႂ်းဝီႇတီႇဢူဝ်ႇ။ Watch out! ၼၼ်ႉလႄႈ ၵေႃႈတူင်ႇဝႆႉ ၵေႃႈတူင်ႇၼႃႈႁၢၼ်ႉၼႆႉၵေႃႈ တူင်ႇလင်ၼႆႉယဝ်ႉ။ လႄႈဝႃႈ ၼႃႈၼႆႉၼႆႉ။ ယဝ်ႉ ယူႇလႂ်ဝႃႈ။ ယူႇတီႈၼႆႈၵိၼ်ၼႆႉ။ Watch out! Watch out! ဢူဝ်ႈ ၵမ်း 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 ဢဝ်မၢၵ်ႇပွႆႇပၼ်ၼေႃႈ။ ယူႇၼွင်ႉၼၼ်ႉလႄႈ ပႆၼႆႉ ပႆၼႆႉ။ ဢဝ်မၢၵ်ႇ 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 ယိင်းလႄႈၵေႃႈ ယိင်းလႄႈ ပႆ။ ၼၢႆး ၼႆႉလႃႇ မႃး 10 မူင်း မူင်းၶျဝ်ႉ။ Victory belongs to us. ၵႃႈမေႃႈ ႁူဝ်မၼ်းယူႇၽၢႆႇသၢႆႉၼႆႉမေႃႈ ယႃႇပၢၵ်ႇပုၼ်ႉ သမ်ႉပႆထႅင်ႈၵႅမ်ႈၼႆႉ။ ဢူဝ်ႇၶေႇ ၵႆႇဢႃႈ သွင်တူဝ် ဢၼ်ၼႆႉ။ ပီႈလီ သတိမႃး။ သတိမႃး။ ၵမ်ႈၽၢၼ်ႇၶွင်တူၺ်း ၼႆႉလႄႈ ၵမ်ႈၽၢၼ်ႇၶွင် သတိ မီးၵူၼ်းတူၺ်း မီးၵူၼ်းၼႄႉၶဝ်ႈၸႂ် မီးၵူၼ်းသျႄးမူတ်း။ Let's fight together. ပေႃးႁဵတ်းဝီႇတီႇဢူဝ်ႇလူင်းၵႂႃႇ မီးၽႂ်သျႄးဢဝ်မေႃႈ။ ဝႃႈႁဵတ်းဝီႇတီႇဢူဝ်ႇၼိုင်ႈပွတ်းၼိုင်ႈပႅတ်ႈလူင်းၵႂႃႇၼႆ မီးၽႂ်သျႄးပၼ်ၼႃႇ။ ဝၼ်းၼႆႉသျႄးၼႆႉ ထိုင်မီး ဢဝ်ၶၢၼ်ႉတတ်းတေႃႇပႆလႄႈ မၼ်းတူၺ်းၼႃႇ။ သတိမႂ်း ဢွမ်ႇလိူၼ်ဢႃးၶဵတ်ႇ မၼ်းလႄႈ ၼၢင်းမႄႈၸိုၼ်း မႄႈသႅၼ်ႇၼႆႉ ဢမ်ႇလိူၼ် ၶႃႈလဵၼ်ႈၼႃႇ။ We will be taking off soon. မီးၵူၼ်းႁၵ်ႉၾဵတ်ႉၶႃႈ။ Be prepared. ယႃႇသိူမ်ႈတၢင်းၾဵတ်ႉဢႃႈ၊ သိူမ်ႈတၢင်းတၢမ်ႇယူႇ။ ဢွမ်ႇလိူၼ်ဢႃးၶဵတ်ႇၼႆႉ မီးၼႃႇ ၾဵတ်ႉပုၵ်ႉ ဝႆႉ တင်းၾဵတ်ႉၶဝ် ပႆႇမီးသွင်ဢၼ်ၼႆႉ။ တႄႉ ၵဵမ်းၶႃႈၼႆႉၶႃႈ သိူမ်ႈတေႃႇမီး မီးၵေႃႉႁႂ်ႈတင်းသႂ်ႇၸႃႇ ဢီႈသင်ၼႆႉ။ ၼေႃႈ ၶဝ်မီးတိူၼ်ႇ။ မီးဝႃႈ မီးဝႃႈ မီးဝႃႈ။ Mark the location. Location. ၵူၼ်း။ ဢေႈႁႃႉ ဢေႈ မီးလႆႈမူတ်းဝႆႉ ၶႃႈဢမ်ႇႁၼ်ၶႃႈ။ Watch out! ယူႇတၢင်းပုၼ်ႉ။ Watch out! ယူႇႁိူၼ်းလင်တူဝ်ဢႃႈ။ မူတ်းယဝ်ႉ။ ဢဝ်မူတ်းပႆမူတ်း။ မီးတၢင်းလင် မီးတၢင်းလင်။ ဢိူဝ်ႈ ၼႆႉ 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 ၼႆႉ။ မၼ်းၸၵ်းၶဝ်ၼႂ်းႁိူၼ်းဝႃႈ။ ၶႃႈ ဢၢႆႈသဵဝ်ႈၼႃႇ။ ယဝ်ႉႁႃႉ။ မႃးလႄႈ။ ၼွၵ်ႈ ၼွၵ်ႈ ယူႇၼႂ်းႁိူၼ်း။ မၼ်းယူႇ Mark the location. Location. ၶိုၼ်ႈၼွၵ်ႈယဝ်ႉၼေႃႈ။ ဢိူဝ်ႈ ၼင်ႇၼၼ်။ On my way. On my way. မူတ်း။ ယင်းမီးတူဝ်တဵဝ်။ สวย ครับผม မၼ်းလႆႈပဵၼ်ဢႃႈ။ တၢႆတိၵ်းတိၵ်းလူးဝႃႈ။ တၢႆ မႃးၵႂႃႇလႆႈၵိၼ်ၵႆႇသွင်ၵမ်းမႃးၼႆႉ။ ဢိူဝ်ႈ ပိူၼ်ႈၵိၼ်ၵႆႇသုမ်းႁၢၼ်။ မၼ်းၵိၼ်ၵႆႇဢမ်ႇတူၺ်းၼေႃႈ။ ဢိူဝ်ႈ။ ဢေႃႈ I got supplies. I got supplies. ၶၢႆၵိၼ်ၵေႃႈ ဢမ်ႇလႆႈၵိၼ်ႁႃႉ။ မိူဝ်ႈတၢႆၼႆႉ တေၼမ်မႃးၵႂႃႇ။ ဢိူဝ်ႈ။ ဢဝ်ဝႆႉ M4 ၼမ်ႉၶႅင်ႇၼႆႉ ဢၼ်တီႈၶႃႈ ဢေႃႈ လေႇဝႄႇ 4 ၼႆႉဝႃႈ ဢီႈလီ။ ဢိူဝ်ႈ လေႇဝႄႇ 3 ၵႃႈႁိုဝ်။ ဢေႃႈ ထၢမ်ၼၼ်ႉၼႃႇ။ ထၢမ်ၶၢႆၼႆႉၼၼ်ႉၼေႃႈ။ ဢိူဝ်ႈ ၶႂ်ႈလႆႈဢႃႈ လေႇဝႄႇ 4 ၼႆႉ။ တီႈႁၢမ်းမီး ဢိူဝ်ႈ လေႇဝႄႇ 3 ၶႃႈ လႄႈဝႃႈ ပေႃးၶႂ်ႈတၢၼ်ႇလေႇဝႄႇ 4 တွင်ႈလေႃးထႅင်ႈ 2 တိတ်းၼႃႇ။ တွင်ႈလေႃးထႅင်ႈၼေႃႈ။ တႄႇဝႃႈလႆႈလေႇဝႄႇ 4 ၼႆႉ မႃးဢဝ်ၵေႃႈလႆႈၼႃႇ။ လႄႈမီးၵေႃႈ 4,000 ပၢႆၼႃႇ 4,500 4,000 ပၢႆ။ 4,000 ပၢႆဢႃႈလႃႈ။ ဢိူဝ်ႈ လႆႈပႅတ်ႇသၢမ်ၼေႃႈ။ ဢူဝ်ႈ ၵျၢမ်းယႂ်ႇ 4,000 ပၢႆ။ ဢၼ်ၼၼ်ႉၼႃႇလူး။ 4,000 ၼေႃႈ။ ပေႃးဝႃႈၼေႃႈ ပေႃးဝႃႈၶွင်မၼ်းၼမ်ၼႆ ၶဝ်ဝႃႈလႆႈ လေႇဝႄႇ 4 ၼႆႉ တႄႇဝႃႈၶၢမ်ႇယွႆႈ ၵေႃႈထၢမ်ၶၢမ်ႇယွႆႈ။ လႄႈပႅတ်ႇသၢမ်ဝႃႈ ၶႃႈ မိူဝ်ႈၵႆႈမီးၵူၼ်းမႃးထၢမ်ၶၢႆဝႃႈၼၼ်လႄႈ။ ပႅတ်ႇသၢမ် ၶၢမ်ႇလႆႈၶၢႆလၢႆ ဢဝ်ဝႃႈ ယူႇၶႃႈ ပဵၼ်ၶွင်ၽိတ်းလႆႈၼႆ ၶႃႈယၢမ်ႈႁႂ်ႈၶွင်ၵဵမ်းမူတ်းယဝ်ႉၼႆ။ ပေႃးၶွင်မၼ်းပၼ် မီးဢီႈသင်ဝႃႈ။ ၼႆႉ ဢၢႆႈတူဝ်ၼၼ်ႉလႄႈ။ ဢေႃႈၶႃႈ ဢၢႆႈတူဝ်ၼႆႉ ၶႃႈယိင်းၼႆႉ ပွင်ႇ ၶႃႈသိလၢႆၵွင်ႈ။ ႁူႉသၵ်းဢေႃႈ။ တီႈၼၼ်ႈမီးၵူၼ်းမႃးယူႇဝႃႈ။ ယင်း ပေႃးၶဝ်သိ ဢဝ်ဝႃႈ ၶဝ်ဢပ်ႉတဵတ်ႉ သီႇသၼ်ႇၼႆႉ ၶဝ်ဝႃႈဢႅင်ႇဝႃႈ ဢိူဝ်ႈ သၼ်ႁွင်ႉ ၶဝ်လႆႈလႅၵ်ႈၼႆႉ ယိင်းၵေႃႈလႆႈ။ လႅၵ်ႈယင်း။ လႅၵ်ႈယိူဝ်ႈ။ ဢၢႆႈမီးယိူဝ်ႈႁၢင်ႈၶႅၼ်းၶႅမ်ႉမႃးၼႃႇ။ လဵၼ်ႈၼႂ်း iPad ၼႆႉ ဢူဝ်ႇၶေႇ ႁၼ်ၵူၼ်းယူႇ။ ဢမ်ႇၶႂ်ႈမီးယိူဝ်ႈ ဢမ်ႇၶႂ်ႈမီးယိူဝ်ႈ လူဝ်ႇလဵၼ်ႈၶၼ်ထလေးသၢႆးဢိူဝ်ႈ။ ယိုဝ်းယၢပ်ႇၼႃႇ။ ၵေႃႈ ၶဝ်ဝႃႈယိုဝ်းယၢပ်ႇၼႃႇ ဢူၺ်း ၼႃႇ ဢၢႆႈၽႅတ်ႉ။ မိူဝ်ႈလဵဝ်ၸႃႉမႃးလဵၼ်ႈ ၶႃႈၵေႃႈမိူၼ်ပွတ်ႇၼႆႉၼႃႇၼေႃႈ။ ဢူၺ်း ပွတ်ႇ လဵၼ်ႈၶႅမ်ႉပွတ်ႇ။ Watch out! ဢူဝ်းႁူဝ်း ၽြႃးပဵၼ်ၸဝ်ႈ Watch out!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  ဢႃႇ မီးၸၵ်းၵေႃႈ ဢူဝ်း ဢေႃႈ မၼ်းယႂ်ႇၼႃႇ တီႈၼၼ်ႈ။ ဢဝ်လူတ်ႉတူဝ်လႂ်ယိုဝ်းမႃး ဢူဝ်း မႆႉသီႇ။ Watch out! Watch out! မႆႉႁိၼ်ယႂ်ႇ ၶဝ်မႃးၶျၢတ်ႈဢဝ်ဢႃႈ မႆႉႁိၼ်ယႂ်ႇ။ ဝၢႆး။ Watch out! Watch out! တီႈၼႃႈၶႃႈၼႃႈ ၼၼ်ႉယူႇ။ Don't give up. Your teammates can still recall you. ၵွင်ႈၶႅမ်ႉ။ ၸႂ်ႁဵဝ်ႇၵူဝ်ဢႃႈ။ I'm recalling a teammate. Thanks. Thanks. ၶႂ်ႈဝႃႈႁဵဝ်ႇဢႃႈ။ ၵွႆးသၢမ်ၼႆလႄႈ မၼ်းမႃးထႅဝ်ၼႆႉပုၼ်ႉၼႃႇ။ မႃးယူႇၼၼ်ႉၼႃႇ ပီႈလီ။ မႄႈတူၵ်းလူင်းမႃးဢေႃႈ။ တူဝ်ၽႂ်တူဝ်မၼ်းဝႆႉၵွၼ်ႇၼေႃႈ မိူဝ်ႈလဵဝ်ၼႆႉ။ ယင်းမႆႈသီႇမၼ်းဢမ်ႇတၢႆၼႃႇ။ တိုၵ်ႉၵၢၼ်ႁိုဝ်တၢႆ ဢမ်ႇတၢႆယူႇ။ ၵမ်းလဵဝ် ၸၢင်ႈၸွႆႈ။ ၼၼ်ႉၼႃႇ ဢၢႆႈၼႆႉ ၶႃႈပဵၼ်ၵူၼ်း။ ၵူၼ်းၼႆႉ ဢဝ်ယူႇ ဢဝ်ယူႇ ဢဝ်ယူႇ။ Mark the location. Mark the location. Your teammates can still recall you. ၸဝ်ႈ ၶိုၼ်ႈၶဝ်ႈမႃးၶိုၼ်း။ ၼႆႉၵူႈတၢင်းဝႃႈ။ I'm recalling a teammate. ၶိုၼ်ႈၶဝ်ႈမႃးၶိုၼ်း။ ဢူၺ်း မႄႈၼႆႉၵေႃႈ မႃးယၢပ်ႇလႄႈ။ ဝႃႈလႄႈ ၼၼ်ႉ လႅပ်ႈၼမ်ယဝ်ႉဝႃႈ။ မီးၵၼ်ၼၼ်ႉ။ ဢူဝ်းႁူဝ်း။ ဢႃႈ လူဝ်ႇၵိုတ်းၽီလွၼ်ႉ။ ပႆႇၽီၶႃႈ။ ဢႃႈ တူၺ်း။ ၼႃႈယႂ်ႇၵေႃႈမီးတမေႃး။ ဢွၼ်ႇ ဢႆႈဢွင်ႇယိုဝ်းၼႆႉတူဝ်။ ၵူၼ်းၼႆႉ မၼ်းမႃးပႆႇထိုင် ၵူၺ်းသီႇယိုဝ်းလႆႈၼႃႇ။ ယူႇတၢင်းလင်ၼႃႇ။ I need a scope. I need a scope. ဢႃႈ ၵွႆးသမ်ႉယင်းယွၵ်ႇၼႆႉ ဢီႈမႄႈ။ ၼၼ်ႉၼႃႇဝႃႈ။ ယူႇတီႈလႂ်ဝႃႈ။ ဢၼ်ယိုဝ်းႁဝ်းမိူဝ်ႈၸဝ်ႉၼႃႇ။ ယူႇတီႈၼၼ်ႈ။ Watch out! Watch out! ဢေႃႈ ဢၼ်ၼၼ်ႉ မၼ်းႁၼ်ႁဝ်းဝႃႈ။ ဢဝ်မႃး ဢႃႈ မႅင်းၼႆႉလႄႈ မၼ်းသၵူပ်ႇၼၼ်ႉလႄႈ ထူၼ်ႈထီႉၼႃႇ။ ၼႆႉမၼ်းၼႆႉလႄႈ ဢၼ်ၼေႃႈ ၼႆႉႁဵတ်းဢၼ်ၼၼ်ႉမႃး။ ၼႆႉယူႇတႂ်ႈၵိၼ်ၼၼ်ႉၼႃႇ။ ပႆၼၼ်ႉ ပႆၼၼ်ႉ မႃးသိ ဢိူဝ်ႈ။ Watch out! Watch out! ဢူဝ်း ဢၢႆႈႁႃၼႆႉၵေႃႈ ဢူဝ်း မႃးသိ မႃးသိ မႃးသိ။ မီးသၶူပ်ႇဝႃႈ မီးၶူင်းၵႆဢႃႈ။ ပႆၼၼ်ႉ ပႆၼၼ်ႉ မႃးသိ။ ပေႃးထွႆလႆႈ ၶႃႈမီးၵူၼ်းသွင်လႄႈၶႃႈဝႃႈ။ ပေႃးထွႆလႆႈ ထွႆမႃးသိ။ ၶႃႈဝႃႈ ထွႆၵွၼ်ႇၼႃႈ။ ပေႃးထွႆလႆႈ ထွႆမႃးၵွၼ်ႇ။ မၼ်းထွႆဢမ်ႇလႆႈ မၼ်းပႂ်ႉဝႆႉၶႃႈဝႆႉၼႃႈ။ မၼ်းယူႇလႂ်ၼႆႉ။ ဢႃႈ ၵွႆးၼမ်ပူမႃး။ မႃးသၢမ်။ ဢီႈသင်ဝႃႈ။ ဢူဝ်း တူၼ်ႈမႆႉၼႆႉ ဢဝ်မႃးမူတ်းဢႃႈ။ သမ်ႉမႆႈ သမ်ႉမႆႈ သမ်ႉႁႂ်ႈတၢႆ။ ဢၢႆႈသူလူဝ်ႇဢႃႈ။ တၢင်းလင်။ လင်ၵေႃႈ။ I love you. သူၺ်။ ဢၼ်လွင်ႈမႃးမၢတ်ႈမူတ်းဢႃႈ။ မီးၵူၼ်းၵႆလႄႈမူတ်း။ ၸိုဝ်ႈမႃးၵႆ 100 ၼၢတ်ႈ ၸိုဝ်ႈပၼ်တီႈဢၢႆႈမႃးၶိၼ်ၼႆႉလႄႈ 100 ၼၢတ်ႈၼႆႉ မၼ်းတိူဝ်ႉလုၵ်ႈမူတ်း။ မီး 100 ၼၢတ်ႈၼႆႉ လႆႈတိူဝ်ႉယိပ်းထႅင်ႈႁႂ်ႈမေႃဝႃႈ။ ဢဝ် ဢွၵ်ႇလၵ်းၼႃႇ။ ဢိူၺ်း ၽႂ်ၼႆႉမႃးၼႆႉၶႃႈၼႆႉ။ မၼ်းၼႆႉၶႃႈၼႆႉ ႁွင်ႉၶဝ်ၶဝ်ႈမႃးလႄႈ ၵႃႈႁိုဝ်ၼႆႉ။ မီးသင်ဢေႃႈၶႃႈ မႂ်ႇသုင်ၶႃႈ ဝႃႈၶႃႈ ယႃႇလိုမ်းၸွႆႈသျႄးၼႆႉၶႃႈ။ ဢေႃႈၶႃႈ တတ်းတေႃႇဝီႇတီႇဢူဝ်ႇလူင်း ၼေႃႈ လူဝ်ႇၵူၼ်းသျႄးၼႆႉ လူင်းဝီႇတီႇဢူဝ်ႇ ဢၼ်ၼၼ်ႉ မီးၽႂ်သျႄးမူတ်း တႄႇဝႃႈ ၶႃႈၶၢၼ်ႉတတ်းဝီႇတီႇဢူဝ်ႇမူတ်းလႄႈၼႆႉ။ တတ်းဝီႇတီႇဢူဝ်ႇ ၵႂႃႇတေလႆႈ 5 ၼႃးထီး 5 ၼႃးထီး 6 ၼႃးထီးၼႆႉၼႃႇ တတ်းပဵၼ်ၶၢဝ်းတၢင်းပဵၼ်လၢႆၸူဝ်ႈမူင်းၼႃႇ။ ပေႃးႁဵတ်းၶႅမ်ႉၶႅမ်ႉ မၼ်းပဵၼ်မွၵ်ႈ 3-4 ၸူဝ်ႈမူင်းၼႆႉ။ ၵိၼ်ၵႆႇၼႆႉ တူၺ်း ဢေႃႈ မႃးၵႆႉၵိၼ်ဢေႃႈ ၵမ်းၼႃႇ။ ဢူဝ်ႇၶေႇ ပႂ်ႉတူၺ်းၵမ်းၼႆႉ ပႂ်ႉတူၺ်းတွင်းပႆႇယဝ်ႉ ယႃႇလိုမ်းသျႄးပၼ်။ I need attachments. ဢေႃႈ ၶွင်ႇ မီးၶွင်ႇၶႃႈၸုၵ်းၼႃႇ သုတ်းမၼ်းမီးယူႇၼၼ်ႉ ၶႃႈၸုၵ်းငၢႆႈငၢႆႈ။ လႆႈတူၺ်းယူႇၼႃႇ ယူႇသင်ၶႃႈ။ We will be taking off soon. ၵိၼ်ၵႆႇသေ ပွႆးၶႃႈ လုၵ်ႈပီႈလီ လႆႈ ၵမ်းၼႆႉလႄႈၼႃႇ ၵိၼ်ၵႆႇၼႃႇ။ လူင်းတီႈလႂ်ၼႃႇ မႃးၶႂ်ႈလႆႈၵိၼ်ၵႆႇတႄႉ မႃးသိမ်းပႆမႃးဝႃႈ မႃးသိမ်းဢွၵ်ႇယူႇ ဢဝ်မႃး လူင်းမၼ်းၵေႃႈ ၶႂ်ႈၵိၼ်ၵႆႇဝႃႈ ပီႈၼွင်ႉၽူႈပၼ်ႁႅင်း ၶႂ်ႈၵိၼ်ၵႆႇ ယႃႇလိုမ်းသျႄးၶႃႈ ပေႃးသျႄးမႃးတႄႉ ၵႆႇမႃးၼၼ်ႉလဵဝ် ဢဝ်တႄႉလူးၵေႃႈလႄႈ တီႈဢဵင် 25 တူဝ်ၼႃႇ 25 တူဝ် ႁႂ်ႈၵိၼ်ၵႆႇ။ ဢဝ်လူၼ်ႉၼမ်ၼမ် မီးၵူၼ်းလူင်း ၼႆႉ ၵူၼ်းလူင်းၼႆႉ ထမ်ႇၽၢၼ်ႇဝႃႈ မၼ်းပၵ်းႁဝ်းဝႃႈ။ ထမ်ႇၽၢၼ်ႇ ၶႃႈပႆတႃႉ။ Watch out! Watch out! လူင်း တႃႉလီ ဢဝ် ၼႆႉၵေႃႈၼႆႉ Marked a location. Marked a location. ၶဝ်ပႆႁဝ်းၼႆႉ ဢေႃႈ ဢွၵ်ႇၶႂၢင်လင်ဢႃႈ။ မႃးဝႃႈ တူင်ႇၼႃႇ ဢိူဝ်ႈၼႃႇ။ မၼ်းၵႂႃႇလင်ၶႃးၼႆႉ မၼ်းၵႂႃႇလင်ၶႃးၼႆႉ။ Marked a location. Marked a location. ဢေႃႈ ၼမ်ၼမ်ဢေႃႈ ဢေႈ။ Watch out! Watch out! သင်မႃးၵႆႉတႄႉ ဢမ်ႇႁၼ်ၶဝ်ဝႃႈ တႄႉဢမ်ႇႁၼ်ၶဝ်လူင်းလႄႈ။ မၼ်းပိုတ်ႇသဵင်ၵေႃႉၼႆႉ။ ဢိူဝ်ႈ ၼၼ်ႉၼႃႇ မႂ်ႇသုင်။ ဢေႃႈ ယူႇလင်ၶၢင်ႈလင်တူဝ်။ ၼွၵ်ႈသွင် ၼွၵ်ႈသွင် ၼွၵ်ႈသွင်ဢေႃႈ။ တူဝ်လဵဝ်ဝႆႉၼႃႇ။ ၶဝ် ၶဝ် မၼ်းထၢမ် မၼ်းထၢမ်။ ဢိူဝ်ႈ တေၶဝ်ႈမႃး တေပၼ်ႇတၢင်းလင်ဝႆႉ။ ဢူဝ်းႁူဝ်း။ ႁိူၺ်း ၵရသုၼ်ႇၶၢမ်ႈမူတ်း ၵရသုၼ်ႇၶၢမ်ႈမူတ်း။ ႁိူၺ်း မႃးသၢမ်ႁိဝ်ဝႃႈ။ ၶိုၼ်ႈတူဝ်လဵဝ်လႄႈဝႃႈ။ လဵဝ် တူဝ်လဵဝ်။ ပႆႇၵေႃႈဝႃႈလႄႈဝႃႈ ပႆႇၵေႃႈဝႃႈလႄႈဝႃႈ။ ဢဝ်မၼ်းပၢတ်ႇႁႃႈ ဢဝ်မၼ်းၵေႃႈလူး မၼ်းပၢတ်ႇႁဝ်း မႃးၸွမ်းၵၼ်ၼၼ်ႉၼႃႇ။ လူင်းမႃးလႄႈ လူင်းမႃးလႄႈ။ ၼွၵ်ႈၵေႃႈ ၸွမ်းၵၼ်လႄႈ။ ၶၢမ်ႈတၼ်းလႆႈႁၢင်ႈ ၶႂ်ႈလႆႈၵွင်ႈလဝ်ႈဝႆႉ။ ဢေႃႈ ၼႆႉ ၸွင်ႇ ယႃႇယိုဝ်း ယႃႇယိုဝ်း။ တႃမိုဝ်းတွႆႇ ယိုဝ်းပိူၼ်ႈတိၵ်းတိၵ်း။ ဢူဝ်း ၼၼ်ႉ ၼၼ်ႉ ၼၼ်ႉ။ ၽိူၼ်ႇမၼ်းမႃး။ ယႃႇ။ မၼ်းမီးလႄႈဝႃႈ။ မႃးဝႃႈ။ ဢီႈသင်ၼႆႉ လႅင်းသွင်ဢႃႈ။ ဢူဝ်း ၶုၼ်သွင်ၼႆႉ။ ဢေႃႈ မီးၼႄႇ မီးၼႄႇ။ Watch out! Watch out! မီးလွၵ်ႉ မီးလွၵ်ႉဝႆႉၼႃႇ။ ယင်းႁူင်တႅင်း။ လူင်းမႃးတူဝ်။ ဝႃႈႁဝ်းၶိုၼ်ႈဝႃႈ။ ၼိူဝ်ၼွၵ်ႈ ၼိူဝ်ၼွၵ်ႈဢၼ်ၼႃႇ။ ၼိူဝ်ၼွၵ်ႈလႄႈ။ မၼ်းတၢင်းၼႂ်းၼွၵ်ႈဢၼ်။ Watch out! Out! မၼ်းတႅၼ်းၵေႃႈဝႃႈ။ လဵဝ်ၸႂ်လႆႈၵေႃႈ။ မႃး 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 မိုဝ်းသွင် မိုဝ်းသွင် မိုဝ်းသွင်။ လူမ်ႉထႅင်ႈ။ ဢိူဝ်ႈ။ I need a mag. I need a mag. မူတ်းယဝ်ႉ။ ပဵၼ်မူတ်း သမ်ႉမၼ်းမိူၼ်ၵၼ်။ ၶႃႈသမ်ႉမၼ်း မီးလၢႆထႅင်ႈတူဝ် ထႅင်ႈတူဝ်။ ဢဝ် သမ်ႉ သမ်ႉ သမ်ႉ။ ဢေႃႈ ႁႃႉ ဢိူဝ်ႈ။ ႁိူၺ်း ၶၼ်ၼိုင်ႈလႄႈ။ မီးလႄႈၼႃႇ။ ဢိူဝ်ႈ မီးၼႃႇၼႃႇ။ Marked a location. Marked a location. မီးၼႃႇၼႃႇၵေႃႈ။ ၸႂ်ႈ တေယိုၼ်ႈဝႆႉ။ မီးၼႃႇၼႃႇၵေႃႈ။ Marked a location. Marked a location. ၶဝ်ၼႆႉ ၶဝ် ယူႇၼႂ်းႁိူၼ်း ယူႇၼႂ်းႁိူၼ်း ယူႇၼႂ်းႁိူၼ်း။ ဝႆႉ။ ၸဝ်ႈ ယူႇၼႂ်းႁိူၼ်း။ Watch out! Watch out! ၶိုၼ်ႈတူဝ်လဵဝ်ဢႃႈ။ ဢိူဝ်ႈ ၶိုၼ်ႈတူဝ်လဵဝ်ဢႃႈယူႇ။ လႄႈ ပိုတ်ႇႁႂ်ႈၶဝ်ၼႃႈ ၵမ်း ၵမ်း ၶဝ်ႈ ၶဝ်ႈ ၶႃႈ ၶဝ်ႈ။ ၼႆႉ ၶဝ်ၵေႃႉလဵဝ်ၼႃႇ ၵမ်းသမ်ႉၼႃႇ။ ၵမ်းပႆ ၵမ်းပႆ ၶဝ်ၵေႃႉလဵဝ်လႄႈ မၼ်းၶဝ်ႈၸွမ်းပိူၼ်ႈ။ ႁိူၺ်း မၼ်းဢွၵ်ႇၵႂႃႇၼွၵ်ႈ ဢမ်ႇၸႂ်ႈ။ သမ်ႉၽၢၼ်ၼၼ်ႉၶႃႈ။ ႁႃႉ ၽၢၼ်ၼၼ်ႉ မၼ်းဢွၵ်ႇယဝ်ႉဝႃႈၼၼ်လႄႈ။ မၼ်းပႅပ်ႉဝႆႉလႄႈ ဢၢႆႈၶႃႈ။ ပဵၼ်သိပ်းပဵၼ်သၢဝ်းလႄႈ။ ဢိူဝ်ႈ ၸဵတ်းလၢႆးယဝ်ႉဝႃႈ။ မၼ်းမူၼ်ႈဝႃႈလႃႇၼႃႇ။ ဢိူဝ်ႈ ၵေႃႈ ပႂ်ႉလွင်ႈၼေႃႈ။ ၼႂ်းလင်ၶႃးၼႆႉယဝ်ႉ။ Marked a location. Marked a location. ၸႂ်ႈၶႃႈၼၼ်ႉ။ ပဵၼ်သင်ဝႃႈ မိူဝ်ႈၵႆႈ ၽႂ်ဝႃႈမီးၼႂ်းႁိူၼ်းၼႃႇ၊ ၼႆႉ ယူႇၼႂ်းႁိူၼ်းၼႆႉ ႁၢႆၵႂႃႇ။ မိူဝ်ႈၵႆႈ ယူႇၼႂ်းႁိူၼ်းၼႃႇ၊ မိူဝ်ႈၵႆႈ ၶႃႈႁၼ်ၼိူဝ် ၼႂ်းႁိူၼ်းၼႃႇ၊ ၶႃႈယိုဝ်းၼိူဝ် ဢၼ်ယိုဝ်းၼိူဝ်မၼ်းလႄႈ။ မၼ်းပႂ်ႉႁဝ်းၵႂႃႇၼေႃႈ။ သလၢႆး ဢူဝ်ႈ ဝႃႈယူႇၼႂ်းႁိူၼ်းႁႃတႄႉ။ တႄႉတႄႉတႄႉ လူတ်ႉမီးၼႆႉ။ Watch out! Watch out! မၼ်းၵႆႉယိုဝ်းပလၢတ်ႈ မၼ်းၵႆႉၼူၼ်ႉ။ မၢၵ်ႇၵွင်ႈဢွၵ်ႇမႃးၵႆႉတၢင်းၼႆႉၼေႃႈ။ Watch out! Watch out! ၶဝ်ႈမႃးၶႃႈ။ ၶဝ်ႈမႃး တွၼ်ႈဝႃႈ ႁႃတူဝ်မၼ်းၵႆႉၼႆႉၵွၼ်ႇ။ ပွႆႇမၼ်းၵႂႃႇလႆႈၼႃႇၼႆႉ။ ၶဝ်ႈယဝ်ႉ ၶဝ်ႈယဝ်ႉ ၶဝ်ႈ ၼၼ်ႉဝႃႈၼႃႇ။ Watch out! Watch out! မၼ်းမီးၵႂႃႇဝႃႈ။ ဢိူၺ်း ဢၼ်လႂ်ဝႃႈ။ မၼ်းယူႇၼႂ်းၼၼ်ႉၼႃႇ။ Watch out! ဢူဝ်း Watch out! ဢူၺ်း ၵိူပ်ႇသၢမ်တူဝ်။ Watch out! ဢူဝ်းႁူဝ်း ႁူဝ်း။ ဢူဝ်းႁူဝ်း။ မူတ်းတီႈ ဢၢႆႈၶီႈဢိူၺ်း။ ဢူဝ်း ဢူဝ်း မီးသင်ဝႃႈ။ ႁိူၺ်း ဢူၺ်း မၼ်းၸႂ်ႈ ဢူၺ်း ဢူၺ်း တူဝ်ဢိင်ၵမ် တူၺ်းသီၵွင်ၼႆႉၵေႃႈ ႁူႉဝႃႈ။ ဢဝ်တီႈၶိုၼ်ႈမႃးတူၺ်း။ ဢူၺ်း ႁိုဝ်တၼ်းၼေႃႈ။ ၵၢၼ်တၢႆဢဝ်ဝႃႈ။ ယွတ်ႈဢႃႈ ယိုဝ်းလႆႈၼႆႉ။ ဢၼ်ၼေႃႈ ဢဝ်ၼႆႉ တီႈသၢမ်ၵေႃႉၼႆႉ ႁၼ်ႁႃႉ ဢႃႇၸႃႇဝႃႈၵူၺ်း။ ၸႃႇမႃးဝႃႈ မၼ်းပႆႇၵႂႃႇၼႆႉ။ Just like this. ဢဝ်မႃးမႂ်ႇလႆႈၽႂ်ၼႆႉ။ တၼ်းၼႆႉၵႂႃႇ သၢမ်ၵေႃႉၵမ်းၼႆႉ။ ၶဝ်ဝႃႈ မၼ်းႁၼ်မၼ်းယူႇ ၶဝ်ဝႃႈ။ မၼ်းတၼ်းၼႆႉၵေႃႈ ပဵၼ်ပဵၼ်လႄႈဝႃႈ မၼ်းပႆႇႁၼ်မၼ်းဝႃႈ။ ဢိူဝ်ႈ ႁၼ်ၼႂ်းႁိူၼ်းၵေႃႈ ႁၼ် ႁၼ်ၼႂ်းႁိူၼ်းၼၼ်ႉၵၼ်ၼႆႉ မၼ်းၼၼ်ႉ တီႈဝႅၼ်ႈလူင်းဢဝ် ၵူႈ ၸႅင်ႈ။ မၼ်း ယၢင်ႇၼၼ်ႉ မၼ်းမီးႁွႆးတိၼ်မၼ်းၼၼ်ႉၼႃႇ။ ၸႂ်ႈ သဵင်တိၼ်ၵေႃႈမီးၼႃႇ။ Let's fight together. Good luck, mates. Good luck, mates. ဢူဝ်ႇၶေႇ တဵမ်ၵမ်းသုတ်းယဝ်ႉၼႃႇ။ ဢၢႆႈႁိဝ်ဝႃႈ မၼ်းယိုဝ်းၶႃႈ ၶႃႈဢမ်ႇပွင်ႇၸႂ်ၼႃႇ တလႄႈလႄႈၼႃႇၶႃႈ။ ၵွင်ႈဢွၵ်ႇဝႆႉလူး တူၺ်း ဢၼ်ၼႆႉ ၸမ်လႆႈတူၺ်းၼႆႉၶႃႈ။ မၼ်းမီးႁွႆးတိၼ်မၼ်းၼႃႇ တႄႇဝႃႈ တၼ်းႁၼ် ဝႅၼ်ႇဢွၵ်ႇၽၵ်းတူဝႅပ်ႇၼႆႉ မိူဝ်ႈၵႆႈၼႆႉ မိူဝ်ႈႁႃၶဝ်ႈၼႂ်းႁိူၼ်း ဢၼ်ထၢမ်ဝႃႈပဵၼ်ၽႂ်။ ၵႂႃႇၵမ်းလိုၼ်းသုတ်း ယွၼ်းဢဝ်ၵႆႇႁႂ်ႈတွႆႇ။ ၵမ်းလိုၼ်းသုတ်းလႆႈၼႃႇ။ လီလီ လီ။ မီးၵူၼ်းလႆႈတၢႆ မီးၵူၼ်းၼႃႇ။ ဢိူဝ်ႈ ပိုၼ်းမီးတဵမ်ၼႃႇ။ Marked a location. Marked a location. မၼ်းၵေႃႈႁၼ်လူင်းမႃး ဢမ်ႇၸႂ်ႈဝႃႈ။ ဢဝ်လုၵ်ႈပိုၼ်းလၢႆလၢႆၼၼ်ႉၼႃႇ ယၢမ်ႈၽူၺ်ယူႇၼႃႇၶဝ်။ I got supplies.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  ၵေႃႉသၢမ်မႃးလႄႈ ၵေႃႉသၢမ်။ Watch out! Watch out! မီးၶုၼ်းသၢမ်ဝႃႈ။ ၼႆႉ တီႈၼႆႈ ၸဝ်ႈၵူႇမၼ်းမီးဝႃႈလႆႈၼႆႉ။ ၶုၼ်းၼႆႉ ႁႃယၢပ်ႇ ႁႃယၢပ်ႇၸႃႉဝႃႈ။ ဢိူဝ်ႈ တွင်းပၼ်ႁဵတ်းၼႆလႄႈ ထၢင်ႇ ဢိူဝ်ႈ တၢင်းၼၼ်ႉၼႆႉ တီႈၼၼ်ႈၼႆႉ မီးၵၼ်ဝႆႉဝႃႈ။ ဢူဝ်ႈ မႃးထွၵ်ႈဢႃႈၼႃႈ။ ၶဝ်မႃးထွၵ်ႈယဝ်ႉလူး ၸိူင်ႉၼၼ်။ ပွတ်ႇဝႆႉ။ တူၵ်းမႃး။ ၼၼ်ႉၼႃႇ ၵူၼ်း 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 ၵူၼ်း။ Marked a location. Marked a location. ဢူၺ်း။ သိပ်းႁၢႆ။ ဢိူဝ်ႈ တီႈႁိူၼ်းၼေႃႈ မီးၼႃႇ တီႈႁိူၼ်း။ လႅၼ်ႈလူင်း လႅၼ်ႈလူင်းၵႂႃႇတူင်ႇ။ Marked a location. ဢၼ်ၼႆႉ မႃးၸွႆႈလႆႈၵေႃႈ ၶဝ်။ ဢၼ်ၼၼ်ႉ ၶဝ်ႈဝႆႉၼႃႇ ဢၼ်ၼၼ်ႉ ၶဝ်ႈဝႆႉၼႃႇ တိုၵ်ႉၶုၼ်ႁူဝ်ၵမ်း ၶုၼ်ႁူဝ်ၵမ်း မွတ်ႇလဵၼ်ႈ။ ဢိူဝ်ႈ ဝႃႈ မႃးၸွႆႈလႆႈၵေႃႈၼေႃႈ ဢဝ်လူး မီးသွင်တူဝ် ဢီႈတူဝ်ပဵၼ်ၼွင်ႉၼႃႇ။ Watch out! မႃးၸုပ်ႈၵေႃႈ။ Watch out! Don't give up. Your teammates can still recall you. ဝႃႈ ပႆတၢင်းလႂ်ယူႇၼႃႇ။ ဢူဝ်ႈ ၶိပ်ႉႁၢႆယဝ်ႉ တၢင်းပုၼ်ႉၵေႃႈမီး။ ဢဝ်ဝႃႈ ႁႃတူဝ်မႃး ဢွၵ်ႇမႃးတၢင်းလႂ်ၼႆႉ။ Marked a location. Marked a location. ဢိူဝ်ႈ ယူႇၼႃႈပီႈလီၼၼ်ႉလဵဝ်။ ဢွမ်ႈလင်လင်ၶဝ်။ ဢိူဝ်ႈ ၼႆႉ ယူႇၸမ်ၵၼ် တီႈ ႁိူၺ်း။ ဢၢႆႈ ၾႆးမႆႈ ၾႆးမႆႈ။ Awesome. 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 ၼႆႉၼႃႇ ၼႃႇ ပုၼ်ႉၼၼ်ႉ။ မီးလႄႈ။ ယူႇၼႂ်း Watch out! Watch out! ႁိမ်းလႂ်ဝႃႈ။ ၼႂ်းႁိူၼ်းလဵဝ် မၼ်းတေၸုပ်ႈၼၼ်ႉၼႆႉ တေလီ တၢင်းၼၼ်ႉတေ ၼေႃႈ။ ဢိူဝ်ႈ ႁိူၼ်းသွင်ထပ်ႉၼၼ်ႉၼေႃႈ။ ဢေႃႈ ဝႃႈယဝ်ႉ။ ဢီႈသင်ဝႃႈ။ ဢူဝ်းႁူဝ်း ၵိူပ်ႇပၼ်လႄႈ။ တီႈမႃးႁႃပီႈလီၼၼ်ႉၵူၺ်း။ Awesome. Awesome. ဢမ်ႇႁၼ်ယဝ်ႉဝႃႈ။ သုပ်းမိုဝ်းသွင်ၵမ်း သုပ်းလႆႈယူႇ သုပ်းမိုဝ်းသွင်ၼႃႇ။ I'm recalling a teammate. I'm recalling a teammate. Thanks. Thanks. ဢေႃႈ မီးၶီႇၼင်ႇဢၼ်ၼၼ်ႉ မူတ်းယဝ်ႉ။ တၢႆ တၢႆတဵမ်။ မၼ်းၸႂ်ႈတီႈလႂ်ၼေႃႈ တီႈလႂ် မၼ်းႁၢမ်ႈၵၼ်။ Marked a location. Marked a location. မၼ်းလူင်းမႃးဝႃႈ ပီႈလီ ဢၢႆႈၼၼ်ႉၼေႃႈ တၢႆ။ သိူဝ်ႈလမ်ၼႃႇ။ ဢူဝ်ႇၶေႇ ၸဝ်ႈ။ ၵၼ်ၼႆႉ ပႆတူၺ်း။ ဢိူဝ်ႈ ပႆၼႆႉ လႆႈပိုတ်ႇဢၢႆႈႁႃ။ ဝႃႈၵေႃႈ ပဵၼ်ၽႂ်။ မၼ်းသၢမ်ၼႆႉ မီးၼေႃႈ။ ယၢင်ႇဝႃႈ ပီႈလီဝႃႈ ၶုၼ်သၢမ်ဢႃႈ မီးတီႈ မီးသူပ်းၵၢင်တၢင်းၼႆႉ။ Watch out! ပရၵူပ်ႉသၢမ်။ ဢေႃႈ ၼႆၶႃႈမႄႈ ပႃးတိုၵ်းၶဝ်ၼႆႉ ယဵၼ်ၼႃႇလႄႈ။ ဝူင်းမႃးၵဵပ်းတီႈၼၼ်ႈ ၸႂ်ႈၼႃႇ။ မၼ်းပဵၼ်သီႇတူဝ်ယဝ်ႉၼႄႇ။ ဢူဝ်ႈ။ ဢူဝ်ႈ ယူႇတၢင်းလင်။ ယိုဝ်းၶႃႈ ယိုဝ်းၶႃႈ။ Attack the mark! Attack the mark! ယူႇတီႈလႂ်ယူႇဝႃႈ။ ၶႃႈ။ Marked a location. ၼိူဝ်ႁိၼ်ယႂ်ႇ။ ၸႂ်ႈႁႃႉ။ Marked a location. Marked a location. ၸႂ်ႈ မၵ်းၼေႃႈ။ Watch out! Watch out! တၢင်းၼႆႉၵေႃႈမီးၼႃႇ။ Watch out! Watch out! ဝၢဝ်း။ ဢူဝ်း မႆႈၸိုင်ၼႃႇ။ ယႃႇၽၢတ်ႇၵၼ် ယႃႇၽၢတ်ႇၵၼ်။ တွင်းၼႆႉ ႁၢႆႉၵွင်လႄႈ။ Watch out! Watch out! ဢမ်ႇႁၼ်ဢႃႈ ဢမ်ႇ။ ဢူဝ်း ၼေႃႈ ၵႆၵႆ တူဝ်ၵႆၵႆ မၼ်းမီး။ ၼႆႉဢႃႈ မၢၵ်ႇၼႆႉၵၼ်ၼေႃႈ။ ၵိုတ်းၶဝ်ႈပဵၼ်တီႈ။ ဢူၺ်း သပ်း ဢၼ်ၼႆႉ တူၵ်းလႆႈယိုဝ်းဢႃႈ။ ယူႇသၼႃႇၼႆႉၼႃႇ ပေႃးၼႆႉၼႃႇ ယူႇသၼႃႇၼႆႉ။ ဢူဝ်း သပ်း ယၢမ်ႈလၢႆမဵတ်ႉလႆႈႁႃႉ။ တူဝ်သၼႃႇၼႆႉ မၼ်းမီးၼႆႉၼႃႇ။ Marked a location. Marked a location. မႃးၼႃႇ။ မႃးဝႃႈ။ ဢူဝ်းႁူဝ်း ဢူဝ်း လူႉလႆႈယူႇဝႃႈ မႃးၵမ်းလူး။ ဢၢႆႈၼႆႉ မၼ်းၵိၼ်ၼမ်ႉမၼ်း။ ဢေႃႈ ၸဵပ်းၼႆႉၼေႃႈဝႃႈ တူဝ်ၼႆႉ။ Watch out! ဢေႃႈ ၵွႆ သွင်ၵေႃႉယူႇၼၼ်ႉ။ ဢေႃႈ တီႈလဵဝ်ၵၼ်ၼေႃႈ။ ဢူဝ်ႇၶေႇ တၢင်ႇဝႃႈၼင်ႇၼႆၼႆႉ။ ဢဝ် ၸႂ်ၵၼ်ၶႃႈ ၵေႃႈလဵၼ်ႈလႆႈ။